ܘܗܝܕܝܢ ܫܒܚܘܢ ܟܠܗܘܢ ܐܝܠܢ̈ܐ ܕܥܘܐ، ܗܠܠܘܝܐ. ܕܐܢ ܬܒܝܠ ܙܕܝܩܘܬܐ، ܗܠܠܘܝܐ. ܥܒܕܐ ܠܟ ܒܥܕܬܐ ܪܒܬܐ، ܗܠܠܘܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܗܠܠܘܝܐ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܨܠܝ ܫܠܡܐ ܥܡܢ. ܒܡܕܚܠܬܐ ܕܪܒܘܬܟ ܘܬܪܘܢܘܣ ܨܢܝܕܐ ܕܐܠܗܘܬܟ ܘܟܘܪܣܝܐ ܕܝܪܐ ܕܐܝܩܪܟ، ܩܕ ܕܪܝ ܫܒܝܚܐ ܕܡܪܘܬܟ ܐܝܟܐ ܕܟܪܘܒܐ ܡܫܡܫܢܝܟ ܡܠܝܢ ܐܡܝܢܐܝܬ ܘܣܪ̈ܦܐ ܡܫܒܚܢܝܟ ܡܩܕܫܝܢ ܠܗ ܫܠܘܐܝܬ. ܒܪܟܝܢܢ ܒܕܚܠܐ ܘܣܓܕܝܢܢ ܒܪܓܠܐ، ܡܘܕܝܢܢ ܘܡܫܒܚܝܢܢ ܚܠܕܢ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܢ ܩܕܝܡ ܠܐ ܚܛܠܝܐ ܝܠܕܬܟ ܘܩܕܡ ܫܡܫܐ ܝܬܒ ܫܡܗ، ܟܬܝܒܐ ܗܢܐ ܝܠܕܐ ܡܢ ܚܝܠܘ̈ܬܐ ܕܒܡܪܘܡܐ ܕܡܫܡܫܝܢ ܠܟ ܡܪܝܐ. ܚܕ ܡܢ ܐܬܪܐ ܕܠܓܐ ܘܡܢ ܟܪ̈ܘܒܐ ܠܐ ܫܢܝ، ܡܠܝܬܐ ܠܐܪܥܐ ܦܪܘܩܐ ܕܟܠܗ ܡܢ ܓܠܝܢܐ ܕܒܒܨܪ. ܡܛܠ ܗܕܐ ܥܡ ܡܠܐܟ̈ܐ ܡܝܗܒܝܢܢ ܫܘܒܚܐ ܠܐܠܗܐ ܒܡܪܘܡܐ، ܬܘ ܥܡ ܪ̈ܥܘܬܐ ܗܢܘܢ ܕܟܪܙ ܘܐܡܪ ܫܠܡܐ ܥܠ ܐܪܥܐ. ܒܥܝܢܢ ܡܢܟ ܣܒܪܐ ܛܒܐ ܕܢܦܫܬܢ، ܚܘܣ ܘܬܪܚܡ ܥܠܝܢ. ܗܘ ܕܟܣܝܘܐ ܡܢ ܥܠܡܐ ܒܐܠܗܐ ܕܟܠ ܒܪܐ. ܡܠܝܬܐ ܠܐܪܥܐ ܦܪܘܩܐ ܕܟܠܗ ܡܢ ܓܠܝܢܐ ܕܒܒܨܪ. ܡܛܠ ܗܕܐ ܥܡ ܡܠܐܟ̈ܐ ܡܝܗܒܝܢܢ ܫܘܒܚܐ ܠܐܠܗܐ ܒܡܪܘܡܐ، ܬܘ ܥܡ ܪ̈ܥܘܬܐ ܗܢܘܢ ܕܟܪܙ ܘܐܡܪ ܫܠܡܐ ܥܠ ܐܪܥܐ. ܒܥܝܢܢ ܡܢܟ ܣܒܪܐ ܛܒܐ ܕܢܦܫܬܢ، ܚܘܣ ܘܬܪܚܡ ܥܠܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܒܝܕ ܨܠܝܒܐ ܩܕܝܫܐ ܦܪܘܩܢ ܕܡܪܥܝܬܐ ܘܕܡܠܐܟ̈ܐ ܘܒܢܝ̈ܢܫܐ، ܘܚܕܐ ܥܕܬܐ ܩܕܝܫܬܐ ܫܡܝܢܐ ܘܐܪܥܢܐ ܐܚܕܝܢ. ܟܠܗ ܒܪܝܬܐ ܗܩܐ ܥܝܢ ܡܪܐ ܟܠ ܫܘܒܚܐ ܠܟ. ܫܠܡܐ. ܒܝܕ ܒܣܝܡܘܬܐ ܕܚܘܒܟ، ܘܢܗܪܢ ܢܦܫܬܢ ܒܐܝܕܬ̈ܐ ܕܫܪܪܟ، ܢܫܘܐ ܢܓܒܪ ܓܠܝܢ ܚܒܝܒܐ ܕܒܫܡܝܐ، ܘܬܡܐ ܢܘܕܐ ܠܟ ܘܢܫܒܚܟ ܩܕܫܐ ܠܒܒ، ܘܥܕܬܟ ܡܚܠܠܬܐ ܡܠܝܐ ܟܠ ܥܘܕܪܢܝ ܚܠܛܘܝܢ. ܕܐܬܘ ܡܪܐ ܘܪܘܝܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܫܡܐ ܣܓܝܕܐ ܘܡܫܒܚܐ ܕܬܠܝܬܝܘܬܟ ܡܫܒܚܬܐ، ܢܬܒܪܟܘܢ ܒܣܡܐ ܠܣܝܡܝܢ ܠܐܝܩܪܟ، ܢܗܘܢ ܚܘܣܝܢ ܒܪܘܝ ܕܩܪܐ ܒܣܝܡܐ، ܘܕܝܪܘ ܡܢܝ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܗܘܝ ܡܫܝܚܢ ܘܣܡܟܘܢ ܡܠܟܘܬܗ، ܘܩܡ ܒܝܠ ܬܫܡܫܬܘܢ ܛܝܒܘ ܕܟܢܐ. ܐܡܝܢ. ܐܡܝܢ. ܠܟ ܡܪܐ ܕܟܠܗ ܡܘܕܝܢܢ، ܘܠܟ ܝܫܘܥ ܡܫܝܚܐ ܡܫܒܚܝܢܢ، ܕܐܬܘ ܡܢܚܡܢܐ ܕܦܓܪܝܢ، ܘܐܬܘ ܦܪܘܩܐ ܕܢܦܫܬܢ. ܐܫܝܓܐ ܕܟܝܐ ܐܝܬܝ ܕܝܘܬ ܟܪܟܐ ܕܠܡܕܒܚܟ ܡܪܝܐ. ܠܟ ܡܪܐ ܕܟܠܗ ܡܘܕܝܢܢ، ܠܟ ܝܫܘܥ ܡܫܝܚܐ ܡܫܒܚܝܢܢ، ܕܐܬܘ ܡܢܚܡܢܐ ܕܦܓܪܝܢ، ܘܐܬܘ ܦܪܘܩܐ ܕܢܦܫܬܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܠܟ ܡܪܐ ܕܟܠܗ ܡܘܕܝܢܢ، ܠܟ ܝܫܘܥ ܡܫܝܚܐ ܡܫܒܚܝܢܢ، ܕܐܬܘ ܡܢܚܡܢܐ ܕܦܓܪܝܢ، ܘܐܬܘ ܦܪܘܩܐ ܕܢܦܫܬܢ. ܨܠܝ ܫܠܡܐ ܡܢ. ܐܢܬ ܝܘܬ ܝܐ ܡܪܝ ܒܫܪܝܪܘܬܐ ܡܢܚܡܢܐ ܕܦܓܪܢ، ܘܐܢܬ ܝܘܬ ܦܪܘܩܐ ܛܒܐ ܕܓܢܬܢ، ܘܡܢܛܪܢܐ ܐܡܝܢܐ ܕܚܝܝܢ ܐܠܘܟ ܝܐ ܡܪܝ. ܕܝܢܢܐ ܝܘܚ ܕܡܘܕܝܚ ܘܕܣܓܕܚ ܘܕܚܩܪܚ ܒܟܠ ܥܕܢܐ، ܡܪܐ ܕܟܠ ܠܥܠܡܝܢ. ܐܡܝܢ. ܐܪܝܡ ܩܠܟܘܢ ܫܒܚ ܟܠܗ ܥܡܐ ܠܐܠܗܐ ܚܝܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܐܬܪܚܡ ܥܠܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܐܬܪܚܡ ܥܠܝܢ. ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܐܬܪܚܡ ܥܠܝܢ. ܨܠܝ ܫܠܡܐ ܡܢ. ܩܕܝܫܐ ܘܚܩܝܪܐ ܘܚܝܠܢܐ ܘܠܐ ܡܝܘܬܐ، ܓܘ ܩܕܝܫ̈ܐ ܟܐ ܥܡܪ ܘܡܢܝܚ ܨܒܝܢܗ. ܕܘܪ ܡܪܝ ܦܚܠ ܘܥܒܘܕ ܪ̈ܚܡܐ ܥܠܢ، ܐܝܟ ܕܐܝܬܠܘܟ ܥܕܬ ܒܟܠ ܥܕܢܐ. ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܠܗܐ ܡܪܐ ܕܟܠ ܥܒܕ ܠܘܟ ܚܟܝܡܐ ܒܝܘܠܦܢܐ ܩܕܝܫܐ، ܘܥܠ ܩܪ̈ܝܢܐ ܘܥܠ ܫܡܥܢ̈ܐ ܪ̈ܚܡܐ ܘܚܢܢܝ ܗܘܝ، ܘܗܘܐ ܛܘܦܣܐ ܫܦܝܪܐ ܠܟܠ ܐܢܝ ܕܝܢܐ ܡܨܝܘܬܐ ܘܒܫܡܥܐ ܠܗܡܙܡܢ ܕܡܠܦܢܘܬܐ ܡܢ ܦܘܡܘܟ ܒܛܝܒܘܬܐ ܕܚܢܢܐ. ܐܡܝܢ. ܘܡܘܙܝܕ ܠܗ ܡܪܝܐ ܠܡܪܐ ܠܐܚܙ: ܛܠܘܒ ܠܘܟ ܢܝܫܢܩܐ ܡܢ ܡܪܝܐ ܐܠܗܘܟ، ܡܢ ܥܘܡܩܐ ܛܠܘܒ ܝܢ ܡܢ ܡܪܘܡܐ. ܘܐܡܝܪܗ ܐܚܙ: ܠܐ ܛܠܒܢ ܘܠܐ ܓܪܒܢ ܠܡܪܝܐ ܐܠܗܝ. ܘܐܡܝܪܗ: ܫܡܥܡܘܢ ܝܐ ܒܝܬܐ ܕܕܘܝܕ، ܠܐ ܝܠܗ ܒܣܐ ܩܬܘܟܘܢ ܕܡܓܗܝܬܘܢ ܠܐܢܫܐ، ܐܠܐ ܕܡܓܗܝܬܘܢ ܐܘܦ ܠܐܠܗܝ؟ ܒܘܬ ܐܗܐ ܒܕ ܝܗܒܠ ܠܘܟܘܢ ܡܪܝܐ ܐܠܗܐ ܢܝܫܢܩܐ: ܗܐ ܒܬܘܠܬܐ ܒܬ ܒܛܢܐ ܘܒܬ ܗܨܠܐ ܒܪܘܢܐ، ܘܫܡܗ ܒܬ ܦܐܫ ܩܪܝܐ ܥܡܢܘܐܝܠ. ܩܪܘܫܬܐ ܘܕܘܫܐ ܒܬ ܐܟܠ، ܕܝܕܥ ܠܡܣܠܘܝܐ ܒܝܫܬܐ ܘܠܓܒܘܝܐ ܛܒܬܐ. ܣܒܒ ܡܢ ܩܕܡ ܕܝܕܥ ܝܠܐ ܠܡܣܠܘܝܐ ܒܝܫܬܐ ܘܠܓܒܘܝܐ ܛܒܬܐ، ܒܬ ܦܝܫܐ ܫܒܝܩܬܐ ܐܪܥܐ ܕܡܘܥܝܩܐ ܝܘܬ ܓܘܗ ܡܢ ܩܕܡ ܬܪܝ ܡܠܟ̈ܐ. ܡܘܠܝܙ ܠܗ ܐܪܥܐ ܕܙܒܘܠܘܢ ܘܐܪܥܐ ܕܢܦܬܠܝ، ܚܘܟܡܐ ܚܘܠܢܐ، ܐܘܪܚܐ ܕܝܡܐ ܡܪܙܢܢܐ ܕܢܗܪܐ ܕܝܘܪܕܢܢ، ܓܠܝܠܐ ܕܛܝܦ̈ܐ. ܛܝܦ̈ܐ ܕܒܚܕܪܐ ܝܗܘܘ ܒܚܫܟܐ، ܒܗܪܐ ܓܘܪܐ ܚܙܐ ܠܗܘܢ، ܘܐܢܝ ܕܝܬܝܒܐ ܝܗܘܘ ܒܐܪܥܐ ܕܛܠܢܝܬ̈ܐ ܕܡܘܬܐ، ܒܗܪܐ ܙܪܩ ܠܗ ܐܠܝܗܝ. ܓܘܪܘܣ ܠܘܟ ܛܝܦܐ ܘܩܐ ܕܝܗ ܡܘܙܝܕ ܠܘܟ ܚܕܘܬܐ. ܚܕܐ ܠܗܘܢ ܩܡܘܟ ܐܝܟ ܕܐܢܝ ܕܚܕܝ ܒܥܕܢܐ ܕܚܨܕܐ، ܘܐܝܟ ܕܐܢܝ ܕܦܨܚܝ ܐܝܡܢ ܕܦܠܝ ܣܠܒܐ. ܣܒܒ ܕܝܠܐ ܦܝܫܠܗ ܗܘܨܠܐ ܩܬܢ، ܘܒܪܘܢܐ ܦܝܫܠܗ ܝܗܒܐ ܩܬܢ، ܘܗܘܐ ܠܗ ܚܘܟܡܐ ܥܠ ܪܘܫܗ، ܘܦܝܫܠܗ ܩܪܝܐ ܫܡܗ ܕܘܡܪܐ ܘܡܠܘܟܐ، ܐܠܗܐ ܓܢܒܪܐ ܕܥܠܡܐ، ܫܠܝܛܐ ܕܫܠܡܐ. ܠܡܙܝܘܕܐ ܚܘܟܡܗ ܘܠܫܠܡܗ ܠܝܬ ܬܚܘܒ، ܥܠ ܟܘܪܣܝܐ ܕܕܘܝܕ ܘܥܠ ܡܠܟܘܬܗ، ܕܗܕܪ ܠܗ ܘܣܢܕ ܠܗ ܒܕܝܘܢ ܘܒܙܕܝܩܘܬܐ، ܡܢ ܐܕܝܐ ܘܗܠ ܥܠܡ. ܛܢܢܐ ܕܡܪܝܐ ܚܝܠܬܢܐ ܒܬ ܥܒܕ ܐܗܐ. ܩܘܡ ܠܨܠܘܬܐ ܘܫܘܪܝܐ. ܓܒܪܐ ܓܢܒܪܐ ܐܬܝܠ ܕܒܘܗ ܐܬܩܢܐ، ܡܪܝܐ ܢܡܢܐ ܒܟܬܐ ܘܠܐ ܥܡܗ ܠܡܘܠܕܐ ܕܡܫܝܚܢ ܝܩܪ، ܒܙܡܝܪܬܐ ܗܢܓܐ، ܗܢܓܐ ܕܪܘܚܐ، ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܐܢܝ ܐܬܝܠܝ ܬܡܢ ܪܪܘܢܐ ܕܐܡܪܝܢ ܒܚܢܚܕܘܢ، ܡܘܠܕܐ ܕܡܫܝܚܐ ܝܩܪ، ܒܙܡܝܪܬܐ ܗܢܓܐ، ܗܢܓܐ ܕܪܘܚܐ، ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܘܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܠܡܘܠܕܐ ܕܡܫܝܚܢ ܝܩܪ، ܒܙܡܝܪܬܐ ܗܢܓܐ، ܗܢܓܐ ܕܪܘܚܐ، ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܒܗܪܢ ܠܢ ܡܪܢ ܘܐܠܗܢ ܓܘܓܝܬܐ ܕܚܘܫܒܝܢ، ܠܡܨܝܘܬܐ ܘܠܡܦܪܡܘܝܐ ܫܡܥܬܐ ܡܗܢܝܢܬܐ ܕܦܘܩܕܢܘܟ ܡܚܝܢܐ ܘܐܠܗܝܐ، ܘܗܒ ܠܢ ܒܛܝܒܘܬܘܟ ܘܒܪ̈ܚܡܘܟ ܩܕ ܦܚ ܡܢܝܗܝ ܝܘܬܪܢܐ، ܚܘܒܐ ܘܣܒܪܐ ܘܦܘܪܩܢܐ ܕܚܫܚ ܠܓܢܐ ܘܠܦܓܪܐ، ܘܕܙܡܪܚ ܠܘܟ ܚܩܪܐ ܕܐܝܡ ܕܠܐ ܫܠܝܬܐ ܒܟܠ ܥܕܢܐ، ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܫܝܚܐ، ܥܒܕ ܠܘܟ ܚܟܝܡܐ ܒܝܘܠܦܢܐ ܩܕܝܫܐ، ܘܥܒܕ ܠܘܟ ܛܘܦܣܐ ܫܦܝܪܐ ܠܟܠ ܐܢܝ ܕܝܢܐ ܡܨܝܘܬܐ ܐܠܘܟ. ܐܚܘܢܘ̈ܬܝ، ܐܝܟ ܕܡܢ ܐܢܫܐ ܒܐܡܪܐ ܝܘܢ ܕܝܬܩܐ ܕܒܪܢܫܐ ܦܝܫܠܗ ܡܫܘܪܪܬܐ، ܐܢܫܐ ܠܐ ܡܣܠܐ ܝܢ ܫܚܠܦ ܒܝܗ ܡܢܕܝ. ܐܝܢܐ ܠܐܒܪܗܡ ܦܝܫܠܗ ܡܩܘܒܠܬܐ ܩܘܠܐ ܘܠܙܪܥܗ، ܘܠܐ ܐܡܝܪܗ ܐܠܗ ܠܙܪܥܘܟ ܐܝܟ ܪܒܐ، ܐܠܐ ܠܙܪܥܘܟ ܐܝܟ ܠܚܕ، ܗܘ ܕܝܠܗ ܡܫܝܚܐ. ܐܝܢܐ ܐܗܐ ܒܐܡܪܐ ܝܘܢ ܕܝܬܩܐ ܕܡܢ ܩܕܡܝܬܐ ܦܝܫܠܗ ܡܫܘܪܪܬܐ ܡܢ ܐܠܗܐ ܒܡܫܝܚܐ، ܢܡܘܣܐ ܗܘ ܕܗܘܐ ܠܗ ܡܢ ܒܬܪ 430 ܫܢ̈ܐ، ܠܐ ܡܨܐ ܕܡܣܠܐ ܠܗ ܘܒܛܠ ܩܘܠܐ. ܐܝܢܐ ܐܢ ܡܢ ܢܡܘܣܐ ܝܠܗ ܝܪܬܘܬܐ، ܒܣ ܠܐ ܗܘܐ ܠܗ ܡܢ ܩܘܠܐ. ܐܝܢܐ ܠܐܒܪܗܡ ܩܘܠܐ ܝܗܒܠܗ ܐܠܗܐ، ܒܣ ܡܘܕܝ ܝܠܗ ܢܡܘܣܐ؟ ܡܛܠ ܒܟܠܬܐ ܦܝܫܠܗ ܡܘܙܝܕܬܐ، ܗܠ ܕܐܬܐ ܙܪܥܐ ܗܘ ܕܐܠܗ ܗܘܐ ܠܗ ܩܘܠܐ. ܘܦܝܫܠܗ ܝܗܒܐ ܐܗܐ ܢܡܘܣܐ ܒܝܕ ܡܠܐܟܐ، ܒܐܝܕܐ ܕܡܨܥܝܐ. ܐܝܢܐ ܡܨܥܝܐ ܠܐ ܝܗܘܐ ܚܕ، ܐܝܢܐ ܐܠܗܐ ܚܕ ܝܠܗ. ܒܣ ܢܡܘܣܐ ܕܠܩܘܒܠ ܩܘܠܐ ܕܐܠܗܐ ܝܠܗ؟ ܚܣ ܠܝ. ܣܒܒ ܐܢ ܗܘܐ ܗܘܐ ܦܝܫܐ ܝܗܒܐ ܢܡܘܣܐ ܐܝܢܝ ܕܡܨܐ ܗܘܐ ܠܡܚܘܝܐ، ܫܪܝܪܐܝܬ ܡܢ ܢܡܘܣܐ ܒܬ ܗܘܝܐ ܗܘܐ ܗܘܝܬܐ ܙܕܝܩܘܬܐ. ܐܠܐ ܚܒܫ ܠܗ ܟܬܒܐ ܟܠ ܡܢܕܝ ܬܚܘܬ ܚܛܝܬܐ، ܕܩܘܠܐ ܒܗܝܡܢܘܬܐ ܕܝܫܘܥ ܡܫܝܚܐ ܦܐܫ ܝܗܒܐ ܠܕܐܢܝ ܕܗܡܢܝ. ܐܝܢܐ ܗܠܐ ܠܐ ܐܬܝܬܐ ܕܗܝܡܢܘܬܐ، ܢܡܘܣܐ ܟܐ ܢܛܪܐ ܗܘܐ ܠܢ. ܟܕ ܚܒܝܫܐ ܝܘܚ ܗܘܐ ܠܗܝܡܢܘܬܐ ܕܝܗܘܐ ܗܕܝܪܬܐ ܠܦܝܫܐ ܓܠܝܬܐ. ܒܣ ܢܡܘܣܐ ܡܠܦܢܐ ܗܘܐ ܠܗ ܐܠܢ ܠܘܬ ܡܫܝܚܐ، ܕܡܢ ܗܝܡܢܘܬܐ ܦܝܫܚ ܡܘܟܫܛܐ. ܐܝܢܐ ܟܕ ܐܬܐ ܠܗ ܗܝܡܢܘܬܐ، ܠܐ ܗܘܐ ܠܗ ܠܢ ܬܚܘܬ ܡܠܦܢ̈ܐ، ܣܒܒ ܟܠܘܟܘܢ ܒܢܘܢ̈ܐ ܕܐܠܗܐ ܝܬܘܢ ܒܗܝܡܢܘܬܐ ܕܝܫܘܥ ܡܫܝܚܐ. ܣܒܒ ܐܝܢܝ ܕܡܫܝܚܐ ܥܡܕ ܠܘܟܘܢ، ܠܡܫܝܚܐ ܠܒܫ ܠܘܟܘܢ. ܠܝܬ ܝܗܘܕܝܐ ܘܠܐ ܐܪܡܝܐ، ܠܝܬ ܥܒܕܐ ܘܠܐ ܒܪ ܚܐܪܐ، ܠܝܬ ܐܘܪܙܐ ܘܠܐ ܢܩܒܐ، ܣܒܒ ܟܠܘܟܘܢ ܚܕ ܝܬܘܢ ܒܝܫܘܥ ܡܫܝܚܐ. ܐܢ ܝܬܘܢ ܒܡܫܝܚܐ، ܡܢ ܐܕܝܐ ܙܪܥܐ ܕܐܒܪܗܡ ܘܝܪܘܬܐ ܒܩܘܠܐ. ܐܝܢܐ ܒܐܡܪܐ ܝܘܢ ܕܟܡܐ ܙܒܢܐ ܕܝܪܘܬܐ ܙܥܘܪܐ ܝܠܗ، ܠܐ ܝܠܗ ܦܪܝܫܐ ܡܢ ܥܒܕܐ. ܟܕ ܒܐܡܪܐ ܝܠܗ ܕܟܠܗ، ܐܠܐ ܬܚܘܬ ܐܦܛܪܘܦܐ ܝܠܗ ܪܒܐ ܒܬ̈ܐ. ܗܠ ܙܒܢܐ ܕܡܘܬܒ ܠܗ ܒܒܐ، ܗܕܟܐ ܐܘܦ ܐܚܢܢ، ܟܕ ܝܠ̈ܐ ܝܘܚ ܗܘܐ، ܬܚܘܬ ܐܣܛܘܟܣ̈ܐ ܕܥܠܡܐ ܡܫܥܒܘܕܐ ܝܘܚ ܗܘܐ. ܐܝܢܐ ܟܕ ܡܛܐ ܠܗ ܫܘܠܡܐ ܕܙܒܢܐ، ܫܘܕܪܗ ܐܠܗܐ ܠܒܪܘܢܗ، ܗܘܐ ܠܗ ܡܢ ܒܟܬܐ ܘܗܘܐ ܠܗ ܬܚܘܬ ܢܡܘܣܐ، ܠܐܢܝ ܕܬܚܘܬ ܢܡܘܣܐ ܝܢܐ ܙܒܢ ܘܩܒܠܚ ܙܝܡܐ ܕܒܢܝ̈ܐ. ܐܝܢܐ ܕܝܬܘܢ ܒܢܘܢ̈ܐ، ܫܘܕܪܗ ܐܠܗܐ ܪܘܚܐ ܕܒܪܘܢܗ ܠܠܒܘ̈ܬܘܟܘܢ، ܗܝ ܕܒܩܪܝܐ ܝܠܗ: ܒܒܐ، ܒܒܢ. ܚܩܪܐ ܠܪ̈ܚܡܐ ܐܒܕܝܢܝ̈ܐ ܕܩܡ ܫܕܪܝ ܠܘܟ ܠܟܣܠܢ، ܡܫܝܚܐ ܒܗܪܐ ܕܥܠܡܐ ܘܚܝ̈ܐ ܕܟܠ ܠܥܠܡܝܢ، ܐܡܝܢ. ܥܒܘܕ ܠܢ ܚܟܝܡ̈ܐ ܒܢܡܘܣܘܟ، ܘܒܗܪܢ ܓܘܓܝܬܢ ܒܝܕܥܬܘܟ، ܘܩܕܫ ܓܢܬܢ ܒܫܪܪܘܟ. ܗܒܠܢ ܕܗܘܚ ܡܨܝܬܢ̈ܐ ܠܗܡܙܡܢܘܟ، ܘܡܬܡܡܢ̈ܐ ܠܦܘܩܕܢܘܟ ܒܟܠ ܥܕܢܐ، ܡܪܐ ܕܟܠ ܠܥܠܡܝܢ. ܒܗܪܢ ܐܢܐ ܠܗܡܙܡܢ̈ܐ ܒܝܕܥܬܐ ܕܪܒܘܬܐ، ܒܗܪܢ ܡܪܝ ܚܘܫܒܝ ܠܡܗܓܘܝܐ ܓܘ ܟܬܒܘܟ ܩܕܝܫܐ ܘܐܠܗܝܐ ܒܟܠ ܥܕܢܐ، ܡܪܐ ܕܟܠ ܠܥܠܡܝܢ. ܪܝܚܐ ܝܐ ܡܪܝ ܡܗܢܝܢܐ ܕܦܠܛ ܗܘܐ ܠܗ ܡܢܘܟ ܒܗܝ ܥܕܢܐ ܕܡܘܫܦܚ ܠܗ ܡܪܝܡ ܚܛܝܬܐ ܡܫܚܐ ܒܣܝܡܐ ܥܠ ܪܫܘܟ، ܗܪ ܗܘ ܦܐܫ ܚܒܝܛܐ ܒܕܐܢܝ ܒܣܡ̈ܐ ܕܦܝܫܐ ܝܢܐ ܡܘܬܒܐ ܠܐܝܩܪܘܟ، ܘܠܦܘܚܠܐ ܕܓܢܗ̈ܬܢ ܕܚܛܝܬ̈ܢ، ܡܪܐ ܕܟܠ ܠܥܠܡܝܢ. ܗܠܠܘܝܐ، ܗܠܠܘܝܐ، ܐܝܗܐ ܠܘܝܐ. ܡܪܝܐ ܡܪܝ ܠܝ ܕܒܪ ܐܢܬ، ܘܐܢܐ ܝܘܡܢܐ ܝܠܕܬܐ. ܫܠܡܝܢ ܘܬܠܟ ܥܡܝ ܠܝܪܬܘܬܟ ܘܐܘܚܕܢܝܟ ܥܒܪܝ ܕܐܪܥܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܘܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܗܠܠܘܝܐ. ܗܘܝ ܫܠܡܐ ܥܡܟܘܢ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ، ܟܪܘܙܘܬܐ ܕܠܘܩܐ. ܐܝܢܐ ܗܘܐ ܠܗ ܒܐܢܝ ܝܘܡܢ̈ܐ، ܦܠܝܛ ܠܗ ܦܘܩܕܢܐ ܡܢ ܐܓܘܣܛܘܣ ܩܣܪ، ܩܕ ܦܐܫ ܡܘܟܬܒܐ ܟܠܗ ܛܝܦܐ ܕܐܘܚܕܢܗ. ܐܗܐ ܡܟܬܒܬܐ ܩܕܡܝܬܐ ܗܘܐ ܠܗ ܒܚܘܟܡܐ ܕܩܘܪܝܢܘܣ ܒܣܘܪܝܐ، ܘܐܙܠ ܗܘܐ ܟܠ ܚܕ ܐܢܫܐ ܩܕ ܦܐܫ ܗܘܐ ܟܬܝܒܐ ܓܘ ܡܕܝܢܬܗ. ܐܝܢܐ ܣܝܩ ܗܘܐ ܠܗ ܐܘܦ ܝܘܣܦ ܡܢ ܢܨܪܬ، ܡܕܝܢܬܐ ܕܓܠܝܠܐ ܠܝܗܘܕ، ܠܡܕܝܢܬܐ ܕܕܘܝܕ ܦܝܫܐ ܝܠܗ ܩܪܝܬܐ ܒܝܬ ܠܚܡ، ܣܒܒ ܕܝܗܘܐ ܡܢ ܒܝܬܗ ܘܡܢ ܐܘܓܓܗ ܕܕܘܝܕ، ܥܡ ܡܪܝܡ ܛܠܝܒܬܐ ܕܝܗ، ܟܕ ܛܥܝܢܬܐ ܝܗܘܐ ܩܕ ܬܡܐ ܦܐܫ ܟܬܝܒܐ. ܗܘܐ ܠܗ ܟܕ ܬܡܐ ܝܗܘܐ، ܦܝܫ ܠܗܘܢ ܬܘܡܡܐ ܝܘܡܢ̈ܐ ܕܝܗ ܩܕ ܡܗܨܠܐ. ܡܘܨܠ ܠܗ ܒܪܘܢܗ ܒܘܟܪܐ، ܡܟܘܪܡܚ ܠܗ ܒܒܢܕ̈ܐ ܘܕܪܐ ܠܗ ܓܘ ܐܘܪܝ، ܒܣܒܒ ܠܝܬ ܗܘܐ ܠܗܘܢ ܕܘܟܬܐ ܐܝܟܐ ܕܝܗܘܐ ܫܪܝܐ. ܐܝܢܐ ܪ̈ܥܝܐ ܕܬܒܪ ܒܕܗܘ ܐܬܪܐ ܕܝܗܘܐ ܫܪܝܐ ܬܡܐ، ܘܢܛܪܝ ܗܘܘ ܒܕܠܐ ܕܠܝܠܐ ܥܠ ܦܣܩܐ ܕܝܗܝ. ܘܗܐ ܡܠܐܟܐ ܕܐܠܗܐ ܐܬܐ ܠܗ ܠܟܣܠܗ، ܬܫܒܘܚܬܐ ܕܡܪܝܐ ܒܘܗܪܢܐ ܥܠܗ، ܘܙܕܥ ܠܗ ܙܕܘܥܬܐ ܓܘܪܬܐ. ܘܐܡܝܪܗ ܩܐ ܕܝܗܝ ܡܠܐܟܐ: ܠܐ ܙܕܥܝܬܘܢ، ܣܒܒ ܗܐ ܡܫܚܘܕܐ ܝܘܢ ܐܠܘܟܘܢ ܚܕܘܬܐ ܓܘܪܬܐ ܕܒܬ ܗܘܝܐ ܩܐ ܟܠܗ ܥܠܡܐ. ܣܒܒ ܦܝܫ ܠܗ ܝܠܝܕܐ ܐܠܘܟܘܢ ܐܕܝܘܡ ܝܘܡܐ ܦܪܘܩܐ، ܕܝܠܗ ܡܪܝܐ ܡܫܝܚܐ، ܓܘ ܡܕܝܢܬܐ ܕܕܘܝܕ. ܘܒܬ ܗܘܐ ܠܘܟܘܢ ܢܝܫܢܩܐ، ܒܬ ܡܫܟܚܝܬܘܢ ܝܠܐ ܙܥܘܪܐ ܟܘܪܡܚܐ ܓܘ ܒܢܕ̈ܐ ܘܡܘܬܒܐ ܓܘ ܐܘܪܝ. ܘܡܢ ܫܠܬܢ̈ܐ ܦܝܫ ܠܗܘܢ ܚܙܝܐ ܡܠܐܟ̈ܐ، ܚܝܠܘ̈ܬܐ ܪܒܐ ܕܫܡܝܢ̈ܐ، ܟܕ ܡܫܒܘܚܐ ܠܐܠܗܐ ܘܒܐܡܪܐ: ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܘܥܠ ܐܪܥܐ ܫܠܡܐ ܘܗܝܒܝ ܛܒܐ ܩܐ ܒܢܝ̈ܢܫܐ. ܗܘܐ ܠܗ ܟܕ ܐܙܠ ܠܗܘܢ ܡܢ ܟܣܠܗ ܡܠܐܟ̈ܐ ܠܫܡܝܐ، ܗܘܡܙܡ ܠܗܘܢ ܪ̈ܥܝܐ ܚܕ ܡܢ ܕܗܘ ܐܚܪܢܐ ܘܐܡܪܝ: ܚܘܫ ܐܙܠܚ ܠܒܝܬ ܠܚܡ ܘܚܙܚ ܠܕܐܗܐ ܗܡܙܡܢ ܕܗܘܐ ܠܗ، ܕܐܟܝ ܕܩܡ ܡܕܥ ܠܢ ܡܪܝܐ. ܘܐܬܐ ܠܗܘܢ ܒܡܠܝܣܬܐ، ܡܘܫܟܚ ܠܗܘܢ ܠܡܪܝܡ ܘܠܝܘܣܦ ܘܠܝܠܐ ܙܥܘܪܐ ܕܡܘܬܒܐ ܓܘ ܐܘܪܝ. ܘܟܕ ܚܙܐ ܠܗܘܢ، ܦܘܪܡܝ ܠܗܘܢ ܗܡܙܡܢ ܗܝ ܕܦܝܫ ܠܗ ܗܘܡܙܡܬܐ ܥܡܝܗܝ ܒܘܬ ܕܝܠܐ. ܘܟܠܝܗܝ ܕܫܡܥ ܠܗܘܢ ܡܘܥܓܒ ܠܗܘܢ ܒܘܬ ܕܐܢܝ ܡܢܕܝܢ̈ܐ ܕܦܝܫ ܠܗܘܢ ܗܘܡܙܡܐ ܩܐ ܕܝܗܝ ܡܢ ܪ̈ܥܝܐ. ܐܝܢܐ ܡܪܝܡ ܢܛܪܐ ܗܘܐ ܟܠܗ ܐܢܝ ܗܡܙܡܢ̈ܐ ܘܡܦܚܡܐ ܗܘܐ ܒܠܒܗ. ܘܕܥܪ ܠܗܘܢ ܐܢܝ ܪ̈ܥܝܐ ܟܕ ܡܫܒܘܚܐ ܒܙܡܪܐ ܗܠܠܘܝܐ ܠܐܠܗܐ ܒܟܠ ܡܢܕܝ ܕܚܙܐ ܠܗܘܢ ܘܫܡܥ ܠܗܘܢ، ܕܐܟܝ ܕܦܝܫ ܠܗ ܗܘܡܙܡܐ ܥܡܝܗܝ. ܘܫܘܒܚܐ ܠܡܫܝܚܐ ܡܪܢ. ܐܚܘܢܘ̈ܬܢ ܩܠܝܪ̈ܝܩܐ ܡܩܠܣ̈ܐ، ܟܗܢ̈ܐ ܘܡܫܡܫܢ̈ܐ، ܦܝܘܢܝ ܐܝܕܝ ܒܪܝܣ ܩܐ ܫܒܥܐ ܫܡܫ̈ܐ ܟܢ. ܩܝܘܡܐ ܡܝܩܪܐ ܕܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ، ܡܝܩܪܐ ܡܥܠܝܘܬܐ ܦܫܬܝܘܢ ܨܕܩ، وزير ܕأوقاف ܕܐܩܠܝܡܐ ܕܟܘܪܕܣܬܢ. بەڕێزان بەرپرسانی حکوومەتی هەرێمی کوردستان، بەڕێز پشتیوان سادق، وەزیری ئەوقاف و کاروباری ئایینی لە هەرێمی کوردستان. ܡܝܩܪܘܬܐ ܪܒܝ ܦܘܙܝ ܚܪܝܪܝ، ܪܫܐ ܕܕܝܘܢ ܕܪܝܫܢܘܬܐ ܕܐܩܠܝܡܐ ܕܟܘܪܕܣܬܢ. بەڕێز کاک فەوزی هەریری، سەرۆکی دیوانی سەرۆکایەتی هەرێمی کوردستان. ܡܥܠܝܘܬܐ ܡܝܩܪܐ ܣܦܝܢ ܕܝܙܝ، ܡܕܒܪܢܐ ܕܡܟܬܒܐ ܕܝܣܘܪ̈ܐ ܒܪܝܐ ܕܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ. بەڕێز سەفین دزەیی، بەرپرسی کاروباری دەرەوەی هەرێمی کوردستان. ܡܝܩܪܘܬܐ ܐܘܡܝܕ ܚܘܫܢܐܘ، ܡܘܗܦܛܐ ܕܐܘܚܕܢܐ ܕܐܪܒܝܠ. بەڕێز ئومێد خۆشناو، پارێزگاری هەولێر. The honorable consuls general and diplomats representing the various countries and governmental representations to the Kurdistan Region of Iraq. ܡܝܩܪ̈ܐ ܡܫܬܐܠܢ̈ܐ ܪ̈ܘܚܢܝܐ، ܬܘܕܝܬ̈ܐ ܦܪ̈ܝܫܐ، ܐܢܝ ܕܝܢܐ ܠܐܟܐ ܓܘ ܐܩܠܝܡܐ ܕܟܘܪܕܣܬܢ. بەڕێزان بەرپرسانی ئایینە جیاوازەکانی هەرێمی کوردستان. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܘܕܐܘܡܬܢ ܐܬܘܪܝܬܐ ܕܠܐ ܬܦܘܬ، ܒܫܩܠܐ ܝܘܚ ܠܕܐܗܐ ܦܪܣܬ ܠܡܒܪܘܟܐ ܐܠܘܟܘܢ ܘܠܟܠܗ ܐܚܘܢܘ̈ܬܐ ܡܫܝܚܝ̈ܐ ܠܥܐܕܐ ܩܕܝܫܐ ܕܝܠܕܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܘܒܛܠܒܐ ܝܘܚ ܩܬܘܟܘܢ ܘܩܐ ܟܠܗ ܚܝܢ̈ܐ ܕܐܩܠܝܡܐ ܕܟܘܪܕܣܬܢ ܕܠܐ ܬܦܘܬ، ܚܕܐ ܫܢܬܐ ܚܕܬܐ ܒܪܝܟܬܐ 2024، ܘܡܠܝܬܐ ܡܢ ܒܘܪ̈ܟܬܐ ܘܡܢ ܡܢܬܝܬܐ ܓܘܢܐܝܬ. ڕۆڵەکانی کەنیسە و نەتەوەی ئاشووریمان بێ جیاوازی، بە بۆنەی جەژنی پیرۆزی لەدایکبوونی یەسوعی مەسیح، پیرۆزبایی خۆمان ئاراستەی ئێوە و سەرجەم برا مەسیحییەکانمان دەکەین و هەروەها داوا لە خوای پەروەردگار دەکەین کە ساڵێکی پیرۆز و پڕ لە بەڕەکەت بێت بۆ ئێوە و سەرجەم دانیشتووانی هەرێمی کوردستان. ܡܘܚܒ̈ܝ، ܐܕܝܘܡ ܝܘܡܐ ܕܘܢܝܐ ܕܒܚܝܐ ܝܘܚ ܓܘܗ ܪܒܐ ܣܢܝܩܬܐ ܝܠܗ ܥܠ ܫܠܡܐ ܘܫܝܢܐ ܒܝܠ ܐܬܪ̈ܘܬܐ ܘܐܡܘܬ̈ܐ. بەڕێزان، ئەمڕۆ جیهان زۆر پێویستی بە ئاشتییە، بە تایبەتی لە نێوان وڵاتان و نەتەوەکان. ܒܦܫܡܐ ܝܘܚ ܪܒܐ ܒܘܬ ܛܒ̈ܐ ܕܟܠܢ ܒܫܡܥܐ ܝܘܚ ܓܘ ܡܕܢܚܐ ܡܨܥܝܐ ܒܐܗܐ ܥܕܢܐ، ܘܦܪܝܫܐܝܬ ܒܘܬ ܣܦܚܝܬ̈ܐ ܠܐ ܐܢܫܝ̈ܐ ܕܒܗܘܝܐ ܝܢܐ ܘܗܘܝܐ ܝܢܐ ܥܠ ܥܡܪ̈ܢܐ ܕܐܘܚܕܢܐ ܕܓܙܐ ܓܘ ܐܪܥܐ ܩܕܝܫܬܐ. دڵگرانین بە بیستنی هەواڵی ئازاربەخش لە ناوچەی ڕۆژهەڵاتی ناوەڕاست، بە تایبەت هێرشە نامرۆییەکان بۆ سەر کەرتی غەززە و خاچی پیرۆز. ܐܝܟܐ ܕܗܙܪ̈ܢ ܐܠܦ̈ܐ ܕܒܢܝ̈ܢܫܐ ܡܝܬܐ ܝܢܐ، ܘܥܓܙܬܐ ܓܘܪܬܐ ܒܗܘܝܐ ܝܠܗ ܥܠ ܚܝܘܬܐ ܕܝܠܕ̈ܐ ܙܥܘܪ̈ܐ ܘܢܫ̈ܐ ܘܣܒ̈ܐ، ܘܒܫܡܥܐ ܝܘܚ ܒܘܬ ܡܚܝܬܐ ܘܬܠܚܬܐ ܕܒܬ̈ܐ ܕܣܓܕܬܐ، ܡܕܪ̈ܫܝܬܐ ܘܒܬ̈ܐ ܟܪ̈ܝܗܐ. کە بەهۆیەوە هەزاران کەس بوونەتە قوربانی، بە تایبەت منداڵان و ئافرەت و پیر، سەرباری وێرانکردنی شوێنی عیبادەت و نەخۆشخانە و قوتابخانەکان. ܒܣܩܡܐ ܝܘܚ ܠܕܐܗܐ ܒܪܒܪܝܘܬܐ ܘܒܛܠܒܐ ܝܘܚ ܕܡܟܠܝܬܐ ܟܠܢܝܬܐ ܘܡܘܠܝܙܬܐ ܗܘܝܐ ܠܕܐܗܐ ܡܚܝܬܐ ܕܒܪܢܫܘܬܐ، ܘܦܪܝܫܐܝܬ ܒܐܢܝ ܝܘܡܢ̈ܐ ܒܪ̈ܝܟܐ ܕܥܐܕܐ ܕܝܠܕܐ ܕܡܪܢ ܘܪܫܐ ܕܫܢܬܐ ܚܕܬܐ. ئیدانەی ئەو کارە بەربەریانە دەکەین و داواکارین ئەو هێرشانە بە زووترین کات بوەستێت لە پێناو مانەوەی مرۆڤایەتی، بە تایبەت لەم ڕۆژە پیرۆزانەدا کە هاوکاتە لەگەڵ جەژنی لەدایکبوونی حەزرەتی مەسیح و سەری ساڵی نوێ. ܗܪ ܗܕܟ ܐܘܦ ܙܐ ܒܛܠܒܐ ܝܘܚ ܕܐܢܝ ܗܡܝܪ̈ܐ ܕܦܝܫܐ ܝܢܐ ܕܒܝܩܐ ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܐܘܦ ܐܢܝ ܦܝܫܝ ܡܪܘܦܝܐ ܒܡܠܝܙܬܐ ܘܕܠܐ ܚܘܙܕܓܐ ܕܥܪܝ ܠܒܬ̈ܐ. هەروەها داوا دەکەین ئەوانەی بە بارمتە گیراون بە زووترین کات ئازاد بکرێن و بەبێ هیچ مەرجێک. ܣܢܝܩܬܐ ܝܠܗ ܫܘܬܐܣܐ ܕܐܡܘܬ̈ܐ ܡܚܝܕ̈ܐ ܥܒܪ ܒܘܫ ܒܚܝܠܬܢܘܬܐ ܘܡܟܠܐ ܠܕܐܗܐ ܡܚܝܬܐ، ܘܡܬܒ ܠܟܠܝܗܝ ܓܒܢ̈ܐ ܚܕܪ̈ܘܢܐ ܕܐܚܕܕܐ ܩܕ ܗܓܝ ܒܦܪܡܝܬܐ ܒܐܘܪܚܐ ܕܫܠܡܐ، ܕܐܟܝ ܡܨܝ ܕܡܛܝ ܠܚܕܐ ܣܙܓܪܬܐ ܡܬܩܒܠܢܬܐ ܘܢܛܪܢܬܐ ܕܩܢܘܢ ܕܕܘܢܝܐ ܘܢܛܪܢܬܐ ܕܗܩܘܬܐ ܕܟܠ ܚܕܐ ܡܠܬ ܘܦܪܝܫܐܝܬ ܐܡܘܬ̈ܐ ܙܥܘܪ̈ܐ. هەروەها داواکارین نەتەوە یەکگرتووەکان زیاتر بچێتە نێو تێگەیشتن و هێرشەکان ڕابگرێت و هەموو لایەنەکان لەسەر مێزی گفتوگۆ کۆبکاتەوە بۆ چارەسەرکردنی کێشەکان بە ئاشتیانە و پاراستنی یاسای نێودەوڵەتی و هەموو نەتەوەیەک بە مافی ڕەوای خۆی بگات، بە تایبەتی ئەو نەتەوانەی کە لەسەر ئاستی ژمارەدا ڕێژەیان کەمترە. ܡܨܠܘܝܐ ܝܘܚ ܐܘܦ ܙܐ ܕܡܪܝܐ ܐܠܗܐ ܡܫܪܐ ܫܝܢܐ ܘܫܠܡܐ ܒܝܠ ܐܬܪ̈ܘܬܐ ܕܪܘܣܝܐ ܘܐܘܟܪܝܢܐ، ܬܪܝ ܐܬܪ̈ܘܬܐ ܕܝܢܐ ܚܕܐ ܐܘܡܬܐ ܘܚܕܐ ܬܫܥܝܬܐ، ܩܕ ܡܨܝ ܒܦܪܡܝܬܐ ܒܐܘܪܚܐ ܕܫܠܡܐ ܡܛܝ ܐܘܦ ܐܢܝ ܠܚܕܐ ܣܙܓܪܬܐ ܢܛܪܢܬܐ ܕܗܩܘܬܐ ܘܟܐܢܘܬܐ، ܕܠܐ ܥܒܪܬܐ ܕܐܬܪ̈ܘܬܐ ܐܚܪ̈ܢܐ ܒܝܠܗ ܠܢܝܫܐ ܕܡܪܘܚܬܐ ܘܡܪܩܠܬܐ ܕܐܗܐ ܦܠܫܐ. داوا لە خوای پەروەردگار دەکەین کە ئاشتی و ئاسایشی ڕووسیا و ئۆکرانیا بەرقەرار بێت، چونکە ئەم دوو وڵاتە خاوەنی یەک نەتەوە و یەک مێژوون، بۆ ئەوەی بتوانن بگەن بە چارەسەرێک بۆ پاراستنی ڕاستی و دادپەروەری. لە هەمان کاتدا هیوادارین وڵاتانی تر دەستوەردان نەکەنە ناو کاروباری ئەو دوو وڵاتە، تاوەکو شەڕ و ناکۆکییەکان فراوانتر و ئاڵۆزتر نەبن. ܒܘܬ ܕܐܗܐ ܡܨܠܘܝܐ ܝܘܚ ܕܡܠܟܐ ܕܫܠܡܐ ܝܫܘܥ ܡܫܝܚܐ، ܡܘܠܕܗ ܩܕܝܫܐ ܕܡܢ ܒܬܘܠܬܐ ܩܕܝܫܬܐ ܘܛܘܒܢܝܬܐ ܡܪܬ ܡܪܝܡ، ܗܘܐ ܡܒܘܥܐ ܕܫܠܡܐ ܩܐ ܟܠܗ ܒܢܝ̈ܢܫܐ ܕܠܐ ܬܦܘܬ، ܘܡܙܝܕ ܫܠܡܐ ܓܘ ܟܠܗ ܡܬܥܡܪܢܝܬܐ، ܒܗܝ ܕܚܕ ܒܪܘܝܐ ܡܪܝܐ ܐܠܗܐ ܐܝܬܠܢ ܟܠܢ. داوا لە پاشای ئاشتی یەسوعی مەسیح دەکەین کە بە لەدایکبوونی لە حەزرەتی مەریەم ببێتە سەرچاوەی ئاشتی بۆ هەموو مرۆڤایەتی لە سەرتاسەری جیهاندا، چونکە یەک دروستکەر هەیە کە خودایە و خودای هەموومانە. بۆیە ئەرکی هەموومانە ببین بە خزمەتکاری ئاشتی خودایی بۆ مرۆڤایەتی، بۆ ئەوەی نەتەوەکان بتوانن پێکەوە بە ئاشتی و برایانە بژین. ܘܠܝܬܢ ܝܠܗ ܕܟܠܢ ܗܘܚ ܚܠܡܬܟܪ̈ܐ ܕܫܠܡܐ ܕܐܠܗܐ ܩܐ ܒܪܢܫܘܬܐ، ܩܕ ܡܨܝ ܕܥܡܡ̈ܐ ܚܝܝ ܒܫܠܡܐ ܘܐܚܘܢܘܬܐ ܚܕ ܥܡ ܕܗܘ ܐܚܪܢܐ. ئەرکی هەموومانە ببین بە خزمەتکاری ئاشتی بۆ مرۆڤایەتی، بۆ ئەوەی هەموو نەتەوەکان بتوانن پێکەوە بە ئاشتی و برایانە بژین. ܒܛܠܒܐ ܝܘܚ ܕܡܪܝܐ ܐܠܗܐ ܡܫܪܐ ܫܝܢܐ ܘܡܬܩܕܡܢܘܬܐ ܐܘܦ ܙܐ ܓܘ ܐܬܪܐ ܕܥܝܪܩ ܟܠܢܐܝܬ. داوا لە خوای پەروەردگار دەکەین کە ئەمن و ئاسایش لە عێراق بەرقەرار بکات بە شێوەیەکی گشتی. ܟܕ ܒܛܠܒܐ ܝܘܚ ܟܠܗ ܟܝܢ̈ܐ ܘܛܝܦ̈ܐ ܕܒܚܝܐ ܝܢܐ ܓܘܗ ܐܕܝܘܡ، ܘܕܚܝܐ ܝܢܐ ܓܘܗ ܩܐ ܕܪ̈ܐ ܕܠܐ ܡܢܝܢܐ، ܕܚܝܝ ܒܫܠܡܐ ܘܫܝܢܐ ܘܦܪܡܝܬܐ ܘܐܚܘܢܘܬܐ ܥܡ ܚܕܕܐ. و بۆ گشت پێکهاتە نەتەوەکان ئەم وڵاتە کە چەندین سەدەی بێ ژمارە لێرە دەژین، بۆ ئەوەی بتوانن پێکەوە بە ئاشتی و ئاسایشی و تێگەیشتن و برایانە بژین. ܚܘܬܡܐ ܡܨܠܘܝܐ ܝܘܚ ܒܘܬ ܟܠܗ ܐܢܝ ܕܝܢܐ ܥܒܝܪ̈ܐ ܓܘ ܚܫ̈ܐ ܘܥܩܘܒ̈ܐ ܒܐܢܝ ܥܕܢ̈ܐ ܐܚܪ̈ܝܐ ܒܓܕܫ̈ܐ ܦܪ̈ܝܫܐ ܦܪ̈ܝܫܐ. لە کۆتاییدا نزا دەکەین بۆ هەموو ئەوانەی کە ژیانیان لەم کاتەدا بە دڵتەنگی و ئازارەوە لە ڕووداوە جیاجیاکاندا بەسەر دەبەن. ܕܝܠܢܐܝܬ ܒܕܟܪܐ ܝܘܚ ܠܐܢܝ ܒܢܝ̈ ܐܘܡܬܢ ܫܘܢܝ ܠܗܘܢ ܓܘ ܓܕܫܐ ܡܪܝܪܐ ܘܨܗܘܢܐ ܕܒܓܕܝܕܐ ܩܕܡ ܚܕܟܡܐ ܝܪ̈ܚܐ ܟܪܝܐ، ܕܡܪܝܐ ܡܢܝܚ ܠܗܘܢ ܘܝܗܒܠ ܠܗܘܢ ܗܝܒܝ ܘܡܨܝܒܪܢܘܬܐ ܩܐ ܒܝܬܘܝܬ̈ܐ ܘܚܙܡܢ̈ܐ ܦܝܫܢ̈ܐ ܕܡܢ ܒܬܪ ܡܢܝܗܝ. بە تایبەتی یادی کارەساتی بەغدێدا پێش چەند مانگێک، خوا لێیان خۆش بێت و سەبووری کەسوکاریان بدات. ܗܪ ܗܕܟ ܒܕܟܪܐ ܝܘܚ ܠܕܐܢܝ ܒܢܝ̈ ܐܬܪܢ ܫܘܢܝ ܠܗܘܢ ܓܘ ܓܕܫܐ ܡܪܝܪܐ ܕܝܘܩܕܢܐ ܕܗܘܐ ܠܗ ܓܘ ܐܘܚܕܢܐ ܕܣܘܪܢ، ܕܡܪܝܐ ܡܢܝܚ ܠܗܘܢ ܘܝܗܒܠ ܣܒܪܐ ܩܐ ܦܝܫܢ̈ܐ ܕܡܢ ܒܬܪ ܡܢܝܗܝ. وە هەروەها یادەوەری ئەو کەسانەش دەکەینەوە کە لە ڕووداوی سووتانی پڕ ئازاری سۆران بوونە قوربانی. خوای گەورە لێیان خۆش بێت و هیواش بەوانە ببەخشێت کە لە ژیاندا ماون. ܡܘܚܒ̈ܢ ܒܢܝ̈ ܡܪܥܝܬܐ، ܒܛܠܒܐ ܝܘܚ ܡܢܘܟܘܢ، ܟܕ ܪܒܐ ܡܢ ܒܢܝ̈ ܐܘܡܬܢ ܐܬܘܪܝܬܐ ܘܐܚܘܢܘ̈ܬܐ ܡܫܝܚܝ̈ܐ ܕܠܐ ܬܦܘܬ، ܕܐܢܝ ܝܪ̈ܚܐ ܐܚܪ̈ܝܐ ܦܠܝܛ ܠܗܘܢ ܡܢ ܐܬܪܐ، ܘܕܝܠܢܐܝܬ ܡܢ ܐܩܠܝܡܐ، ܘܝܢ ܕܐܝܬ ܠܗܘܢ ܬܚܡܢܬܐ ܩܕ ܦܠܛܝ، ܐܗܐ ܫܘܠܐ ܠܐ ܥܒܕܝܬܘܢ ܠܗ. داواکاری ئێمە لە ئێوەی خۆشەویست ئەوەیە کە زۆر لە ڕۆڵەی نەتەوەی ئاشووری و برا مەسیحییەکانمان بێ جیاوازی کە لەم مانگانەی پێشوودا وڵاتیان جێهێشت و بە تایبەتی لە هەرێمی کوردستان، ئەگەر بیر دەکەنەوە وڵات بەجێ بێڵن، ئەم کارە نەکەن. ܐܢܢܩܝܬܐ ܝܠܗ ܕܐܘܦ ܐܚܢܢ ܐܝܟ ܐܬܘܪ̈ܝܐ ܘܐܝܟ ܒܢܝ̈ ܥܕܬܐ ܕܡܕܢܚܐ، ܕܟܠܚ ܓܘ ܐܬܪܐ ܕܐܒܗ̈ܬܢ ܘܚܝܚ ܒܣܒܪܐ ܘܒܬܚܡܢܬܐ ܩܐ ܕܥܬܝܕ. چونکە زۆر گرینگە ئێمە وەک ئاشووری و ڕۆڵەی کەنیسەی ڕۆژهەڵات لە خاکی باب و باپیرانمان بمێنین و لێرە بە هیواوە بۆ ئایندە بژین. ܦܠܛܬܐ ܡܢ ܐܬܪܐ ܠܐ ܝܠܗ ܫܪܝܐ ܩܐ ܩܛܪ̈ܐ، ܕܚܕ ܒܪܘܢܐ ܕܐܬܪܐ ܗܘܝ ܠܗ. ܦܐܝܬ ܕܐܝܩܪܐ ܕܥܕܬܢ ܘܐܘܡܬܢ ܐܬܘܪܝܬܐ ܠܐܟܐ ܝܠܗ. چونکە وڵات جێهێشتن چارەسەر نییە بۆ هاوڵاتیان، چونکە ڕەگ و ڕیشەی کەنیسە و نەتەوەییمان لێرەیە و ئەرکی سەرشانمانە ڕۆڵی ژیانمان لە وڵات و هەرێم تەواو بکەین. ܘܠܐ ܝܠܗ ܕܐܘܦ ܐܚܢܢ ܬܡܡܚ ܠܗ ܓܪܢ، ܝܥܢܝ ܡܫܬܐܠܢܘܬܐ ܕܝܢ، ܓܘ ܚܝܘܬܐ ܕܐܬܪܐ ܘܕܐܩܠܝܡܐ. ڕەگ و ڕیشەی و کەنیسەی نەتەوەمان لێرەیە و ئەرکی سەرشانمانە ڕۆڵی ژیانمان لە وڵات و هەرێم تەواو بکەین. ܘܠܐ ܐܚܟܝ ܓܫܩܬܢ ܗܘܝܐ ܦܠܛܬܐ ܩܐ ܡܥܪܒܐ ܘܩܐ ܐܬܪ̈ܘܬܐ ܕܓܠܘܬܐ، ܦܐܝܬ ܕܐܘܦ ܬܡܐ ܐܝܬܢ ܪܒܐ ܣܘܝܦ̈ܐ ܘܩܛܪ̈ܐ ܡܫܚܠܦ̈ܐ ܬܗܪ̈ܐ ܬܗܪ̈ܐ. و نەک تەنها بیرمان بۆ ڕۆژئاوا و کۆچ بێت، چونکە لەوێش لەناوبردن و چەندین جۆری کێشە هەیە. ܚܘܬܡܐ، ܡܪܝܐ ܒܪܟ ܠܟܠܘܟܘܢ ܟܢܝܫܐܝܬ، ܘܡܫܪܐ ܒܘܪܟܬܗ ܥܠܘܟܘܢ ܡܢܕܪܫ. ܥܐܕܘܟܘܢ ܗܘܐ ܒܪܝܟܐ. ܥܡ ܫܢܬܐ ܚܕܬܐ. خوای گەورە هەموو لایەک بپارێزێت و پیرۆزیتان پێ ببەخشێت. دووبارە جەژنتان پیرۆز بێت. شكرا جزيلا، شكرا. أجمعين. شكرا جزيلا. شكرا لحضوركم. ܟܟܘ ܡܝܬ. شكرا جزيلا لحضوركم. شرفتنا. شكرا. شكرا لكم. كاك سفير. شكرا جزيلا. إن شاء الله. شكرا جزيلا. إن شاء الله. ولد خير. خير وبركة. وعيد ميلاد سعيد. أنا إمام وخطيب. مبارك. مبارك. بخيراتك، بخيراتك. فرصة سعيدة. شكرا، شكرا جزيلا. فرصة سعيدة. Thank you for being present. Thank you. Thank you. Thank you for being present with us today. أجمعين. شكرا. أجمعين. أجمعين. ܛܠܒܚ ܘܐܡܪܚ: ܡܪܢ ܪܚܡ ܥܠܢ. ܒܒܐ ܕܪ̈ܚܡܐ ܘܐܠܗܐ ܕܟܠܗ ܝܗܒܠܬܐ ܕܠܒܐ، ܒܛܠܒܐ ܝܘܚ ܡܢܗ. ܡܪܢ ܐܬܪܚܡ ܥܠܝܢ. ܡܪܘܩܢ ܘܐܟܠܢܐ ܕܚܡܢ ܘܡܬܓܒܪܢܐ ܕܟܠ، ܒܛܠܒܐ ܝܘܚ ܡܢܗ. ܡܪܢ ܐܬܪܚܡ ܥܠܝܢ. ܐܘܫܥܢܐ ܘܣܘܙܓܪܐ ܘܩܘܝܡܐ ܕܟܠܗ ܥܠܡܐ ܘܕܟܠܝܗܝ ܥܕܬ̈ܐ، ܒܛܠܒܐ ܝܘܚ ܡܢܗ. ܡܪܢ ܐܬܪܚܡ ܥܠܝܢ. ܒܘܬ ܐܬܪܢ ܘܒܘܬ ܟܠܝܗܝ ܐܬܪ̈ܘܬܐ ܘܒܘܬ ܐܢܝ ܕܒܗܝܡܢܘܬܐ ܒܥܡܪܐ ܝܢܐ ܓܘܝܗܝ، ܒܛܠܒܐ ܝܘܚ ܡܢܗ. ܒܘܬ ܡܘܙܓܐ ܕܗܘܐ ܘܦܪܝܘܬܐ ܕܫܢܬܐ ܘܡܚܨܘܠܐ ܕܛܥܘܢܝܬ̈ܐ، ܘܒܘܬ ܬܘܪܨܐ ܕܟܠܗ ܥܠܡܐ، ܒܛܠܒܐ ܝܘܚ ܡܢܗ. ܡܪܢ ܐܬܪܚܡ ܥܠܝܢ. ܒܘܬ ܚܘܠܡܢܐ ܕܐܒܗܝܢ ܩܕܝܫ̈ܐ، ܡܪܝ ܟܠܗ ܒܢܝ̈ ܚܠܡܬܝ ܒܛܠܒܐ ܝܘܚ ܡܢܘܟ. ܡܪܢ ܐܬܪܚܡ ܥܠܝܢ. ܥܒܘܕ ܡܠܟ̈ܐ ܐܢܝ ܕܕܒܝܩܐ ܝܢܐ ܫܘܠܛܢܐ ܕܐܗܐ ܥܠܡܐ، ܒܛܠܒܐ ܝܘܚ ܡܢܘܟ. ܡܪܢ ܐܬܪܚܡ ܥܠܝܢ. ܐܠܗܐ ܡܪܚܡܢܐ، ܗܘ ܕܒܪ̈ܚܡܐ ܟܐ ܡܬܓܒܪ ܠܟܠ، ܒܛܠܒܐ ܝܘܚ ܡܢܘܟ. ܡܪܢ ܐܬܪܚܡ ܥܠܝܢ. ܥܒܘܕ ܩܫܝܫ̈ܐ ܘܡܫܡܫܢ̈ܐ ܐܪܬܕܘܟܣ̈ܐ، ܘܕܟܠܗ ܐܚܘܬܢ ܕܒܡܫܝܚܐ، ܒܛܠܒܐ ܝܘܚ ܡܢܘܟ. ܡܪܢ ܐܬܪܚܡ ܥܠܝܢ. ܗܘ ܕܥܬܝܪܐ ܝܠܗ ܒܪ̈ܚܡܘܗ ܘܫܦܝܚܐ ܝܠܗ ܒܚܢܢܗ، ܒܛܠܒܐ ܝܘܚ ܡܢܘܟ. ܡܪܢ ܐܬܪܚܡ ܥܠܝܢ. ܗܘ ܕܡܢ ܩܕܡ ܥܠܡܐ ܝܠܗ، ܘܠܕܪܐ ܕܕܪ̈ܐ ܟܠܝܢܐ ܝܠܗ ܫܘܠܛܢܗ، ܒܛܠܒܐ ܝܘܚ ܡܢܘܟ. ܡܪܢ ܐܬܪܚܡ ܥܠܝܢ. ܗܘ ܕܒܟܝܢܗ ܝܠܗ ܛܒܐ، ܘܝܗܒܢܐ ܕܟܠܗ ܛܒ̈ܬܐ، ܒܛܠܒܐ ܝܘܚ ܡܢܘܟ. ܡܪܢ ܐܬܪܚܡ ܥܠܝܢ. ܗܘ ܕܠܐ ܒܣܡܐ ܠܗ ܒܡܘܬܐ ܕܚܛܝܐ، ܐܠܐ ܐܢ ܬܘܒ ܡܢ ܥܘܠܗ ܘܚܝܐ، ܒܛܠܒܐ ܝܘܚ ܡܢܘܟ. ܡܪܢ ܐܬܪܚܡ ܥܠܝܢ. ܗܘ ܕܒܫܡܝܐ ܒܦܝܫܐ ܝܠܗ ܡܫܘܒܚܐ، ܘܒܐܪܥܐ ܒܦܝܫܐ ܝܠܗ ܣܓܝܕܐ، ܒܛܠܒܐ ܝܘܚ ܡܢܘܟ. ܡܪܢ ܐܬܪܚܡ ܥܠܝܢ. ܗܘ ܕܒܡܘܠܕܗ ܩܕܝܫܐ ܡܘܚܕܐ ܠܗ ܠܐܪܥܐ ܘܡܘܦܨܚ ܠܗ ܠܫܡܝܐ، ܒܛܠܒܐ ܝܘܚ ܡܢܘܟ. ܡܪܢ ܐܬܪܚܡ ܥܠܝܢ. ܗܘ ܕܐܠܗ ܐܝܬ ܟܝܢܐܝܬ ܠܐ ܡܝܘܬܘܬܐ، ܘܟܐ ܥܡܪ ܓܘ ܢܘܗܪܐ ܙܪܝܩ، ܒܛܠܒܐ ܝܘܚ ܡܢܘܟ. ܡܪܢ ܐܬܪܚܡ ܥܠܝܢ. ܟܠܗ ܒܢܝ̈ܢܫܐ، ܘܒܘܫ ܙܘܕܐ ܠܐܢܝ ܕܗܡܢܝ ܒܝܗ، ܒܛܠܒܐ ܝܘܚ ܡܢܘܟ. ܡܪܢ ܐܬܪܚܡ ܥܠܝܢ. ܦܪܩ ܠܟܠܢ ܡܫܝܚܐ ܡܪܢ ܒܛܝܒܘܬܘܟ، ܘܡܙܝܕ ܥܡܢ ܫܝܢܘܟ ܘܫܠܡܘܟ ܘܕܪܚܡܐ ܥܠܢ. ܡܪܢ ܐܬܪܚܡ ܥܠܝܢ. ܓܢܬܢ ܥܡ ܚܕܕܐ ܠܒܒܐ ܘܠܒܪܘܢܐ ܘܠܪܘܚܐ ܕܩܘܕܫ ܡܣܦܚ. ܒܝܘܟ ܡܪܝܐ ܐܠܗܐ ܚܝܠܢܐ، ܡܦܪܦܘܠܐ ܝܘܚ ܘܒܛܠܒܐ ܝܘܚ، ܡܬܡܡ ܥܡܢ ܛܝܒܘܬܘܟ، ܡܫܦܟ ܒܐܝܕܬܢ ܚܠܥܬܘܟ ܘܪ̈ܚܡܐ ܘܚܢܢܐ ܕܐܠܗܘܬܘܟ، ܗܘܝ ܩܐ ܦܘܚܠܐ ܕܓܢܗ̈ܬܐ ܕܛܝܦܘܟ ܘܠܫܘܒܩܢܐ ܕܚܛܝܬ̈ܐ ܕܟܠܗ ܦܣܩܐ ܕܡܪܥܝܬܘܟ. ܓܘܒܝ ܠܘܟ ܩܐ ܕܝܘܟ ܒܛܝܒܘܬܘܟ ܘܒܪ̈ܚܡܘܟ، ܛܒܐ ܘܡܚܒܢܐ ܕܒܢܝ̈ܢܫܐ، ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܗܒ ܠܢ ܡܪܝ ܒܚܢܢܘܟ ܟܠܢ ܒܒܪܒܪܘܬܐ ܟܠ ܝܘܡܢ̈ܐ ܕܚܝܝܢ، ܕܡܪܕܝܚ ܠܐܠܗܘܬܘܟ ܒܦܘܠܚܢ̈ܐ ܛܒ̈ܐ ܕܙܕܝܩܘܬܐ، ܕܡܢܝܚܝ ܘܡܣܙܓܪܝ ܠܪܙܝܐ ܚܩܝܪܐ ܕܡܪܘܬܘܟ، ܦܝܫܚ ܡܘܚܫܚ̈ܐ ܒܗܝܪܬܐ ܕܛܝܒܘܬܘܟ ܠܡܣܘܩܐ ܐܠܘܟ ܬܫܒܘܚܬܐ ܘܐܝܩܪܐ ܘܫܟܪܬܐ ܘܣܓܕܬܐ ܒܟܠ ܥܕܢܐ. ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܢ ܕܠܐ ܫܩܝܠܐ ܠܗ ܡܥܡܘܕܝܬܐ ܢܐܙܠ. ܡܢ ܕܠܐ ܢܣܒ ܠܗ ܗܘܝ ܫܒܚܐ ܠܡܪܝܐ ܬܫܒܘܚܬܐ ܚܕܬܐ، ܬܒܝܠ ܟܠܗܘܢ ܥܡܘܪ̈ܐ ܚܕܘܬܐ ܒܟܠܗ ܐܪܥܐ. ܬܫܒܘܚܬܐ ܘܚܕܘܬܐ ܪܒܬܐ، ܬܒܝܠ ܟܠܗ ܥܕܬܐ ܡܠܝܬܐ ܡܢ ܣܓܐ. ܡܘܠܕܐ ܕܡܠܟܐ ܡܫܝܚܐ، ܚܝܠܘ̈ܬܐ ܘܚܢܫ̈ܐ ܕܡܠܐܟ̈ܐ. ܥܡܢ ܫܘܝܐܝܬ ܩܐܝܢ ܘܐܡܪܝܢ ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܘܫܠܡܐ ܘܫܝܢܐ ܥܠ ܐܪܥܐ ܕܝܚܝܕܗ ܒܘܨܪ ܠܢ ܐܝܕܓܠܝ، ܘܟܪܣ ܚܝܠܗ ܒܝܬ ܥܡܗ، ܘܐܣܬܠܡ ܫܘܒܚܐ ܠܘܬ ܐܒܘܗܝ. ܬܫܒܘܚܬܐ ܕܡܪܝܐ ܐܢܗܪܬ ܥܠܝܗܘܢ. ܡܘܠܕܐ ܕܡܠܟܐ ܡܫܝܚܐ، ܚܝܠܘ̈ܬܐ ܘܚܢܫ̈ܐ ܕܡܠܐܟ̈ܐ. ܥܡܢ ܫܘܝܐܝܬ ܩܐܝܢ ܘܐܡܪܝܢ ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܘܫܠܡܐ ܘܫܝܢܐ ܥܠ ܐܪܥܐ ܕܝܚܝܕܗ ܒܘܨܪ ܠܢ ܐܝܕܓܠܝ، ܒܝܬ ܥܡܗ ܘܐܣܬܠܡ ܫܘܒܚܐ ܠܘܬ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܥܠܡܐ ܕܒܟ ܩܘܕܫܐ ܢܗܘܐ ܕܘܟܪܢܐ ܕܒܬܘܠܬܐ ܡܪܝܡ ܗܢܓܐ ܐܡܗ ܕܡܫܝܚܐ. ܡܢ ܥܠܡ ܘܕܡ ܠܥܠܡ، ܐܡܝܢ ܘܐܡܝܢ. ܫܠܝܚܐ ܘܕܘܪܐ ܘܪܚܡܐ ܕܝܚܝܕܐ. ܢܐܡܪ ܟܠܗ ܥܡܐ ܐܡܝܢ ܘܐܡܝܢ. ܕܘܟܪܢܟ ܐܒܘܢ، ܥܠܡܐ ܕܒܟ ܩܘܕܫܐ، ܥܡ ܟܐܢ̈ܐ ܕܢܨܚ ܗܢܓܐ ܘܣܗܕ̈ܐ ܕܐܬܟܠܠ. ܐܠܗܐ ܡܪܐ ܕܟܠ، ܡܢܝܚ ܒܬܫܡܫܬܘܟܘܢ، ܡܣܩ ܠܘܟܘܢ ܒܟܠ ܫܘܦܪܐ ܘܡܥܬܪ ܠܘܟܘܢ ܒܟܠ ܫܘܟܢܐ ܕܚܠܥܬܐ ܠܥܠܡܝܢ، ܐܡܝܢ. ܡܪܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܢ ܒܛܝܒܘܬܐ ܘܒܪܚܡܐ ܘܠܥܠܡܝܢ. ܒܫܪܪܐ ܓܪ ܕܠܐ ܦܘܠܓܐ ܡܗܝܡܢܚ ܩܕ ܐܠܗܐ ܐܒܐ ܚܝܠ ܟܠ، ܡܬܚܙܝܢ ܘܕܠܐ ܡܬܚܙܝܢ، ܘܚܕ ܬܓܣܕ ܡܢ ܪܘܚܐ ܕܩܘܕܫܐ ܘܗܘܐ ܒܪܢܫܐ، ܘܐܬܦܩܢ ܘܐܬܝܠܕ ܡܢ ܡܪܝܡ ܒܬܘܠܬܐ. ܚܫ ܘܙܩܦ ܒܝܘܡ̈ܐ ܕܦܢܛܝܘܣ ܦܝܠܛܘܣ، ܘܐܬܩܒܪ ܘܩܡ ܠܬܠܬܐ ܝܘܡܢ̈ ܐܝܟ ܕܟܬܝܒ، ܘܐܣܠܩ ܠܫܡܝܐ ܘܝܬܒ ܡܢ ܝܡܝܢܐ ܕܐܒܘܗܝ، ܕܐܬܐ ܠܡܝܬܐ ܠܡܕܡܝܬܐ ܘܠܚܝ̈ܐ. ܘܚܕ ܪܘܚܐ ܕܩܘܕܫܐ، ܪܘܚܐ ܕܫܪܪܐ، ܗܘ ܡܢ ܐܒܐ ܢܦܩ، ܪܘܚܐ ܡܚܝܢܐ. ܘܚܕܐ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ. ܡܘܕܝܢܢ ܒܚܕܐ ܡܥܡܘܕܝܬܐ ܠܫܘܒܩܢܐ ܕܚܛܗ̈ܐ، ܘܩܝܡܬܐ ܕܦܓܪ̈ܝܢ ܘܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܐܠܗܐ ܡܪܐ ܟܠ ܗܘܐ ܥܡ ܟܠܢ ܒܟܠܢ ܒܛܝܒܘܬܗ ܘܒܪ̈ܚܡܐ ܘܠܥܠܡܝܢ. ܐܡܝܢ. ܒܪܟ ܡܪܝ، ܨܠܘ ܥܠܝ ܐܚܝ̈. ܩܫܝܫ̈ܐ ܘܡܫܡܫܢ̈ܐ ܘܓܕܘܕ̈ܐ ܘܒܬܘܠܬ̈ܐ. ܕܒܝ ܐܣܛܘܝܬ ܘܬܪܥܝܬ ܠܡܫܒܩ ܚܛܗ̈ܐ ܕܟܠܗܘܢ ܒܢܝ̈ܢܫܐ. ܡܨܠܡ، ܒܪܟ ܡܪܝ، ܡܨܠܡܘܢ ܥܠܝ ܐܚܘܢܘ̈ܬܝ ܘܡܘܚܒ̈ܝ ܕܦܐܫ ܡܬܘܡܡܐ ܩܘܪܒܢܐ ܗܢܐ ܡܢ ܐܝܕܝܗܝ. ܫܘܒܚܐ ܠܟ ܡܫܟܢ ܕܒܝܬ، ܫܘܒܚܐ ܠܟ ܡܫܟܢ ܕܒܝ ܐܣܛܘܝܬ ܘܬܪܥܝܬ ܠܡܫܒܩ ܚܛܗ̈ܐ ܕܟܠܗܘܢ ܒܢܝ̈ܢܫܐ. ܒܪܟ ܡܪܝ، ܡܨܠܡܘܢ ܥܠܝ ܐܚܘܢܘ̈ܬܝ ܘܡܘܚܒ̈ܝ ܕܦܝܫܢ ܡܘܚܫܚܐ ܕܡܩܪܒܢ ܩܕܡܗ ܕܡܪܢ ܡܫܝܚܐ ܐܗܐ ܕܒܚܬܐ ܚܝܬܐ ܘܩܕܝܫܬܐ ܡܢ ܓܒܝ ܘܡܢ ܓܒܐ ܕܟܠܗ ܓܘ ܕܥܕܬܐ ܩܕܝܫܬܐ ܒܛܝܒܘܬܐ ܘܚܢܢܐ ܠܥܠܡܝܢ ܐܡܝܢ. ܕܒܝ ܐܣܛܘܝܬ ܘܬܪܥܝܬ ܠܡܫܒܩ ܚܛܗ̈ܐ ܕܟܠܗܘܢ ܒܢܝ̈ܢܫܐ. ܡܢ ܓܒܐ ܕܟܠܗ ܐܢܝ ܕܝܢܐ ܚܝ̈ܐ ܘܐܢܝ ܕܝܢܐ ܡܝ̈ܬܐ ܦܝܫܐ ܝܠܗ ܡܘܩܪܒܐ ܐܗܐ ܩܘܪܒܢܐ، ܦܐܫ ܩܒܝܠܐ ܡܢ ܚܛܝܘܬܝ ܩܡ ܒܝܡܐ ܨܡܢܬܐ ܕܓܘܪܘܬܘܟ ܡܪܢ ܒܦܬܘܬ̈ܐ ܓܠܝ̈ܐ. ܡܫܝܚܐ ܡܩܒܘܠ ܗܡܙܡܢܘܟܘܢ، ܩܒܠ ܠܗܘܢ ܛܥܘܢܝܬ̈ܐ ܕܣܦܘ̈ܬܘܟܘܢ، ܘܦܚܠ ܠܗܘܢ ܓܢܗ̈ܐ ܘܚܛܝܬ̈ܐ ܟܠܗ ܐܢܝ ܕܝܢܐ ܡܨܝܘܬܐ ܐܠܘܟܘܢ. ܒܪܟ ܡܪܝ، ܒܪܟ ܡܪܝ ܚܝ ܨܠܘ ܥܠܝ. ܡܘܕܝܢ ܠܡܪܝ ܘܬܪܫ ܒܝܗ ܛܝܒܘܬܐ ܘܕܪܘܬܐ، ܡܘܕܝܢ ܠܡܪܝ ܘܬܪܫ ܒܝܗ ܛܝܒܘܬܐ ܘܕܪܘܬܐ. ܚܕ ܚܛܝ̈ܐ ܕܝܢ ܘܙܝܪ̈ܐ ܡܩܘܣ ܘܕܡ ܡܬܚܢܘܬܐ. ܡܫܘܝܬܐ ܕܫܡܫ ܪܙܐ ܩܕܝܫܐ ܕܦܓܪܐ ܕܡܫܝܚܐ، ܟܫܢܝ ܕܥܠܡܝܢ ܘܚܝܪܐ ܕܢܦܫܬܢ ܘܟܠ ܫܠܡܐ ܘܗܝܡܢܘܬܐ ܕܫܪܪܢ ܫܡܫ ܡܘܬܐ ܘܕܪܘܬܐ. ܚܠܦܝܟ ܘܚܠܦܝܢ ܘܚܠܦ ܟܠ ܥܠܡܐ ܡܢ ܣܚܝ. ܚܪ ܘܢܨܚ ܠܛܝܒܘܬܗ ܘܠܪ̈ܚܡܐ ܠܥܠܡܝܢ ܐܡܝܢ. ܕܗܘ ܚܘܒܐ ܫܠܡܐ ܘܗܝܡܢܘܬܐ ܕܫܪܪܐ ܫܡܫ ܡܘܬܐ ܕܠܘܬܢ. ܐܡܝܢ. ܒܪܟ ܡܪܝ. ܘܢܣܩ ܠܟ ܬܫܒܘܚܬܐ ܘܐܝܩܪܐ، ܬܘܕܝܬܐ ܘܣܓܕܬܐ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܗܘܝ ܫܠܡܐ ܥܡܟܘܢ. ܥܡ ܪܘܚܟ. ܡܪܝܐ ܪܚܡ ܥܠܢ، ܡܪܝܐ ܪܚܡ ܥܠܢ، ܣܢܝܚ ܠܢ، ܪܚܡ ܥܠܢ، ܡܪܢ ܬܘܬܒ ܚܫܒܢ ܕܐܝܩܪܐ ܘܕܡܓܕ ܘܚܕܬܐ ܚܝܬܐ ܘܩܕܝܫܬܐ، ܚܕܪ ܘܕܪܢ ܘܕܟܠ ܓܘ ܬܫܒܘܚܬܐ ܘܬܐܬܝܬܐ ܘܫܒܚܬܐ ܘܪܒܐ ܪܘܚܐ ܕܩܘܕܫܐ ܠܥܠܡܝܢ. ܘܩܝܡܐ ܟܠ ܥܕܢܐ ܕܢܩܢܘܫܝܐ ܕܥܕܬܐ، ܘܚܠܦ ܚܝ̈ܐ ܘܫܝܢܐ ܕܥܠܡܐ، ܘܚܠܦ ܟܠܝܠܐ ܕܫܬܢ ܕܒܪܟ ܢܫܬܡܠܐ ܒܛܝܒܘܬܟ، ܘܚܠܦ ܟܠ ܝܠܕܐ ܕܥܕܬܐ ܫܡܥ ܡܣܒܥ ܩܘܪܒܢܐ ܐܢܐ ܕܐܟ ܕܡܟ. ܘܚܠܦ ܟܠܗܘܢ ܥܒܕܝܟ ܘܐܡܗ̈ܬܟ ܩܝܡܝ ܩܕܡܟ ܒܥܕܢܐ ܐܢܐ. ܚܠܦ ܟܠܗܘܢ ܘܚܠܦ ܟܠܢ ܕܩܒܠ ܩܘܪܒܢܐ ܐܢܐ ܠܥܠܡܝܢ ܐܡܝܢ. ܩܘܡ ܫܦܝܪ ܚܘܪ ܒܝܠܝܢ ܡܣܬܥܪܢ ܒܪܙܐ ܕܚܝܠܐ ܕܡܬܩܕܫܝܢ. ܟܘܡ ܪܩܪܐ ܘܕܢ ܨܠܐ ܕܗܘ ܡܨܥܝܘܬܗ ܫܠܡܐ ܢܣܓܐ ܠܟܘܢ. ܐܪܟܢ ܥܝܢܝܟܘܢ ܬܚܬ ܪܥܝܢܟܘܢ ܦܬܘܚ ܠܫܡܝܐ. ܥܝܪܐܝܬ ܘܚܦܝܛܐܝܬ ܒܥܒܕ ܟܫܐ ܒܥܕܢܐ ܗܢܐ. ܐܢܫ ܠܐ ܢܡܪܚ ܕܐܢ ܡܠܠ ܡܢ ܕܡܨܠܐ ܒܠܒܢ ܨܠܝ. ܘܒܫܠܝܐ ܘܒܕܚܠܬܐ ܗܘܝܬܘܢ ܩܝܡܝܢ ܘܡܨܠܝܢ. ܫܠܡܐ ܥܡܢ. ܘܠܚܘܣܝܢ ܠܥܠܡܝܢ ܐܡܝܢ. ܐܡܝܢ. ܢܒܣܡ ܠܟ ܡܪܢ ܘܐܠܗܢ ܛܪܢܝܐ ܕܡܩܪܒܝܢܢ ܠܟ ܕܡܕܒܚܐ ܩܕܝܫܐ ܓܘ ܗܝܟܠܐ ܫܒܝܚܐ. ܘܢܗܘܐ ܠܚܕܘܬܐ ܕܫܡܟ ܩܕܝܫܐ، ܘܕܚܘܣܝܐ ܕܥܒܕܝܟ ܘܕܡܪܥܝܬܟ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܝ ܡܫܝܚܢ ܚܝܐ ܠܟܘܢ، ܬܒܕܘܢ ܨܒܝܢܐ ܒܐܡܝܢܘܬ. ܡܫܝܚܢ ܙܗܐ ܟܘܡܪܘܬܟ ܡܠܟܘܬܐ ܕܫܡܝܐ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܘܚܘܒܐ ܕܐܠܗܐ ܐܒܐ، ܘܫܘܬܦܘܬܐ ܕܪܘܚܐ ܕܩܘܕܫܐ، ܬܗܘܐ ܥܡ ܟܠܢ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܐܡܝܢ. ܠܥܠ ܡܪܕܝܟܘܢ. ܘܬܟ ܐܠܗܐ ܕܐܒܪܗܡ، ܕܐܝܣܚܩ ܘܕܝܣܪܝܠ ܡܠܟܐ، ܡܫܒܚܐ. ܩܘܪܒܢܐ ܠܐܠܗܐ ܡܪܐ ܟܠ ܡܝܩܪܐ. ܡܪܝܐ، ܡܪܝܐ، ܫܠܡܐ ܥܡܟ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ. ܐܝܟ ܚܝ ܨܠܘ ܥܠܝ. ܫܘܝ ܫܘܒܚܐ ܡܢ ܟܠ ܦܘܡܝ، ܫܘܝ ܫܘܒܚܐ ܡܢ ܟܠ ܦܘܡܝ، ܬܘܕܝܬܐ ܡܢ ܟܠ ܠܫܢܝ، ܣܓܕܬܐ ܘܕܪܡܐ ܡܢ ܟܠ ܒܢܝ̈ ܐܢܫ، ܡܥܙ ܓܝܕܐ ܡܢ ܫܦܚܬܐ ܕܬܠܝܬܝܗܝ ܘܬܫܒܚܬܐ ܕܐܒܐ ܘܒܪܐ ܘܪܘܚܐ ܕܩܘܕܫܐ، ܕܥܒܪ ܥܠܡܐ ܒܛܝܒܘܬܗ ܘܥܡܪ ܒܡܪܚ ܡܪܘܬܗ ܘܦܪܝ ܒܪܚ ܫܡ ܘܦܪܩ ܒܢܝ̈ ܐܢܫ ܒܚܢܢܗ ܘܛܝܒܘܬܗ ܪܒܬܐ ܘܪܚܡܝܘܬܗ. ܪܒܘܬܟ ܡܪܝ ܒܪܟܝ ܣܓܕܝܢ ܐܠܦܐ ܒܕܪܝ ܘܪܒܘ ܪܒܘ ܡܠܐܟ̈ܐ ܩܕܝܫ̈ܐ، ܒܫܪܝܬܐ ܕܪܘܚܐ ܡܫܡܫܢ̈ܐ ܕܢܘܪܐ ܘܕܪܘܚܐ ܠܫܡܗ ܡܫܒܚܝܢ، ܘܡܟܪܘܒܐ ܩܕܝܫܐ ܣܪܦܐ ܪܘܚܐ ܠܣܪ ܡܪܘܬܐ ܡܩܪܒܝܢ. ܐܡܝܢ. ܘܡܟܪܘܒܐ ܩܕܝܫܐ ܘܣܪܦܐ ܪܘܚܢܐ، ܣܓܕܬܐ ܠܡܪܘܬܟ ܡܩܪܒܝܢ. ܐܡܝܢ. ܒܪܟ ܡܪܝ. ܟܕ ܚܝܝܢ ܘܡܫܒܚܝܢ ܘܕܠܐ ܫܠܘܐ ܘܩܪܝܢ، ܗܢܐ ܠܗܢܐ ܘܐܡܪܝܢ: ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ ܚܝܠܬܢܐ، ܕܡܢ ܫܡܝܐ ܘܐܪܥܐ ܡܬܫܒܚܬܐ. ܐܝܟܢܐ ܕܫܡܝܐ ܘܐܪܥܐ ܡܠܝܐ ܝܢܐ، ܐܡܪ ܡܪܝܐ: ܩܕܝܫܐ ܐܠܗܐ ܘܒܫܪܪܐ ܗܘ ܕܡܢ ܡܫܬܐ ܡܓܘܢܐ. ܩܕܝܫܐ ܒܪܚܡܝܐ ܦܘܪܦܝܠܐ ܗܘܐ، ܩܕܝܫܐ ܕܪܘܚܐ ܕܩܘܕܫܐ ܦܘܪܦܝܠܐ ܡܬܩܕܫ. ܘܝܠܝ ܘܝܠܝ ܬܪܘܢܝ. ܘܡܢ ܟܝܢܝ ܬܘܬܐ ܘܡܢ ܗܕܪܐ ܕܙܝܘܐ ܡܫܒܚܐ. ܐܘܫܥܢܐ ܒܡܪܘܡܐ، ܐܘܫܥܢܐ ܠܒܪܗ ܕܘܝܕ. ܒܪܝܟ ܕܐܬܐ ܘܐܬܐ ܒܫܡܐ ܕܡܪܝܐ. ܐܘܫܥܢܐ ܒܡܪܘܡܐ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ. ܐܚܝ ܨܠܘ ܥܠܝ. ܡܫܝܚܐ ܢܫܡܥ ܨܠܘܬܐ، ܡܫܝܚܐ ܡܩܒܠ ܩܘܪܒܢܐ، ܡܫܝܚܐ ܚܙܐ ܟܡܪܘܬܟ ܡܠܟܘܬܐ ܕܫܡܝܐ. ܘܢܨܠܐ ܕܒܚܬܐ ܗܕܐ ܕܡܩܪܒܬ ܚܠܦܝܟ ܘܚܠܦܝ ܘܚܠܦ ܟܠܗ ܥܠܡܐ ܡܢ ܣܟܐ. ܚܐܪ ܘܡܣܟܠ ܛܝܒܘܬܐ ܘܠܪ̈ܚܡܐ ܘܠܥܠܡܝܢ ܐܡܝܢ. ܐܡܝܢ. ܢܨܚ ܕܘܣܝܪܘܬܐ ܕܟܝܢܢ ܚܠܫܐ، ܒܪ̈ܚܡܐ ܫܦܝܥ̈ܐ ܕܛܝܒܘܬܟ. ܐܡܝܢ. ܒܪܟ ܡܪܝ. ܘܐܠܦ̈ܐ ܟܠܗܘܢ ܥܘܕܪ̈ܢܐ ܓܘ ܛܝܒܘܬܟ ܕܠܘܬܢ، ܢܣܩ ܠܟ ܬܫܒܘܚܬܐ ܘܐܝܩܪܐ، ܬܘܕܝܬܐ ܘܣܓܕܬܐ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܡܕܥܝܟܘܢ ܨܠܐ ܘܫܠܡܐ ܥܡܐ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ، ܐܚܝ ܨܠܘ ܥܠܝ. ܐܢܬ ܡܪܝ ܒܪܚܡܐ ܣܓܝܐܬ ܠܐ ܡܬܡܠܝܢ، ܐܢܬ ܡܪܝ ܒܪܚܡܐ ܣܓܝܐܬ ܠܐ ܡܬܡܠܝܢ. ܒܕܘܟܪܢܐ ܛܒܐ ܩܒܠ ܡܫܝܚܐ، ܩܒܠ ܩܘܪܒܢܐ. ܡܫܝܚܐ، ܙܐ ܩܡ ܪܘܚܟ ܡܠܟܘܬܐ ܕܫܡܝܐ. ܢܣܬܘܐ ܒܕܒܚܬܐ ܗܕܐ ܕܡܩܪܒ ܗܘܐ ܚܠܦܟ ܘܚܠܦܢ ܘܚܠܦ ܟܠܗ ܥܠܡܐ ܡܢ ܣܟܝ. ܩܪ ܘܡܣܟܠ ܛܝܒܘܬܗ ܘܠܪ̈ܚܡܐ ܘܠܥܠܡܝܢ ܐܡܝܢ. ܬܗܘܐ ܛܝܒܘܬܟ ܥܠܝܢ ܡܪܝܐ ܐܝܟܢ ܕܣܟܝܢܢ ܠܟ. ܒܫܠܝܐ ܘܥܒܕܐ ܚܠܬܐ، ܗܘܝܬܘܢ ܩܝܡܝܢ ܘܡܨܠܝܢ ܫܠܡܐ ܥܡܢ. ܢܘܕܐ ܠܟ ܘܫܒܚܬ ܠܫܠܘܦ̈ܐ ܕܦܪܝܩܘܬ ܡܝܩܪܐ ܕܡܫܝܚܐ، ܦܘܡܐ ܦܬܝܚܐ ܘܐܦ̈ܐ ܓܠܝܬܐ. ܗܘܝ ܦܘܡܐ ܦܬܝܚܐ ܘܐܦ̈ܐ ܓܠܝܬܐ. ܐܡܝܢ. ܒܪܟ ܡܪܝ. ܟܕ ܡܣܩܝܢܢ ܬܫܒܘܚܬܐ ܘܐܝܩܪܐ، ܬܘܕܝܬܐ ܘܣܓܕܬܐ ܠܫܡܐ ܚܝܐ ܘܩܕܝܫܐ ܘܡܚܝܢܐ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܡܫܝܚܐ ܫܠܡܐ ܕܐܠܗܐ ܘܫܝܢܐ ܪܒܐ ܕܚܕܝܐ، ܫܠܡܐ ܘܫܝܢܐ ܘܫܠܡܐ ܪܒܐ ܕܒܢܝ̈ܬܐ ܕܐܠܗܐ. ܡܫܝܚܐ ܫܠܡܐ ܕܥܠܝܐ ܘܫܝܢܐ ܪܒܐ ܕܬܚܬܝܐ. ܐܚܪ̈ܢܐ ܕܡܬܢ ܒܬ ܐܡܪܬ ܐܚܪ̈ܢܐ. ܡܢ ܥܠܡ ܘܥܕܡܐ ܠܥܠܡ. ܘܡܫܝܚܐ ܓܘܪܝܐ ܕܪܝܐ ܘܡܪܦܝܐ ܠܘܠܕܐ ܘܐܟܠܐ. ܫܘܒܚܐ ܠܟ ܡܪܢ، ܫܘܒܚܐ ܠܟ ܒܪܐ ܕܐܠܗܐ، ܝܐ ܩܪܢ ܡܪܝܡ ܕܝܠܝܬܐ. ܬܫܢ ܐܝܕܟ ܬܬܪܝܡ ܝܡܝܢܟ. ܒܪܟ ܡܪܢ، ܒܪܟ ܡܪܢ، ܒܪܟ ܡܪܢ. ܡܩܪܒܐ ܠܢ ܡܪܢ ܘܐܠܗܢ ܡܪܚܡܢܘܬܐ ܕܛܝܒܘܬܟ، ܣܝܕ ܪܙܝ ܥܠܝܢ ܫܒܝܚ̈ܐ ܘܩܕܝܫ̈ܐ، ܡܚܝܢ̈ܐ ܘܐܠܗܝ̈ܐ، ܟܕ ܠܐ ܫܘܝܢܢ. ܕܘܝܕ ܚܠܫܘܬܢ ܡܛܠ ܚܛܗ̈ܐ ܣܓܝܐ̈ܐ. ܒܪܟ ܡܪܢ، ܒܪܟ ܡܪܢ، ܒܪܟ ܡܪܢ. ܡܩܪܒܐ ܠܢ ܡܪܢ ܘܐܠܗܢ ܡܪܚܡܢܘܬܐ ܕܛܝܒܘܬܟ، ܣܝܕ ܪܙܝ ܥܠܝܢ ܫܒܝܚ̈ܐ ܘܩܕܝܫ̈ܐ، ܡܚܝܢ̈ܐ ܘܐܠܗܝ̈ܐ، ܟܕ ܠܐ ܫܘܝܢܢ. ܒܫܪܪܐ ܡܪܝ ܠܐ ܫܘܝܢܢ، ܚܘܢܢ ܡܪܝ ܟܕ ܠܐ ܫܘܝܢܢ. ܕܘܝܕ ܚܠܫܘܬܢ ܡܛܠ ܚܛܗ̈ܐ ܣܓܝܐ̈ܐ. ܒܪܟ ܡܪܢ، ܒܪܟ ܡܪܢ، ܒܪܟ ܡܪܢ. ܡܩܪܒܐ ܠܢ ܡܪܢ ܘܐܠܗܢ ܡܪܚܡܢܘܬܐ ܕܛܝܒܘܬܟ، ܠܓܒ ܕܐܢܝ ܪ̈ܙܐ ܐܚܝܪ̈ܐ ܘܩܕܝܫ̈ܐ، ܡܚܝܢ̈ܐ ܘܐܠܗܝ̈ܐ، ܟܕ ܠܐ ܘܚܫܝܚ̈ܐ. ܒܫܪܪܐ ܡܪܝ ܠܐ ܫܘܝܢܢ، ܘܙܒܘܢܐ ܡܝܬܝܢ ܘܙܒܘܢܐ ܕܦܚܠ ܘܚܣܝ ܘܚܝܡ ܕܠܥܠܡܝܢ ܐܡܝܢ. ܫܘܒܚܐ ܠܟ ܡܪܝ، ܫܘܒܚܐ ܠܟ ܡܪܝ، ܫܘܒܚܐ ܠܟ ܡܪܝ، ܒܗܝܡܢܘܬܐ ܕܠܥܠܡܝܢ ܐܡܝܢ. ܩܪܒܝ ܠܢ ܡܪܝ ܗܝܡܢܘܬܐ ܕܫܪܪܐ ܕܫܡܟ. ܕܘܝ ܚܠܬ ܫܘܬܢ ܘܛܠܬܐ ܣܓܝܐ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܚܙܘ ܗܟܝ ܠܕܢܢܐ، ܐܢܢܐ ܠܚܡܐ ܕܢܚܬܐ ܡܢ ܪܘܡܐ، ܐܡܪ ܩܪܘ ܩܢܢܓܐ ܒܪܙܐ ܠܬܠܡܝ̈ܕܐ. ܟܠ ܡܢ ܩܪܒ ܢܣܒ ܘܚܝܐ ܒܠܥܠܡܝܢ ܓܐ ܘܝܪܬ ܡܠܟܘܬܐ. ܫܘܒܚܐ ܠܟ ܐܠܗܐ، ܫܘܒܚܐ ܠܟ ܒܪܘܢܐ، ܫܘܒܚܐ ܠܟ ܩܕܝܫܐ. ܬܟܠܝ ܬܪܥܐ ܕܙܕܝܩܘܬܐ ܚܢܢܐ ܕܦܬܝܚ ܬܪܥܐ ܠܬܝܒ̈ܐ ܘܩܪܐ ܠܚܛܝ̈ܐ ܢܓܐ ܨܝܕܐ ܘܢܬܩܪܒܘܢ. ܡܢ ܛܝܡܘܬܗ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܒܪܟܬ ܡܪܝܐ ܫܘܒܚܐ ܘܐܝܩܪܐ ܘܬܘܕܝܬܐ ܘܣܗܕܬܐ ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ ܐܡܝܢ. ܘܫܡܠܠܬܘܝܐ ܕܘܚܢܝܬܐ ܘܠܡܝܘܬܐ، ܗܢܓܐ ܡܢ ܒܢܝ̈ܢܫܐ ܢܣܒ. ܘܐܬܪ ܟܠܗ ܡܕܒܪܢܘܬܐ ܕܚܠܦܝܢ ܪܫܝܬܐ ܕܟܝܢܢ، ܒܙܩܝܦܐ ܐܬܢܣܝ ܡܢ ܒܝܬ ܡܝ̈ܬܐ ܩܡ ܗܢܓܐ ܠܫܡܝܐ ܐܣܬܠܟ. ܘܫܠܡ ܠܢ ܪ̈ܙܐ ܘܩܕܝܫ̈ܐ، ܕܗܘܝܚ ܢܬܚܪ ܟܠܗ ܛܝܒܘܬܐ ܕܗܘܬܢ، ܟܢܢܗܟ ܠܚܘܒܐ ܫܦܝܥܐ ܘܨܒܝܢܐ ܡܟܝܟܐ ܡܩܒܠ ܡܘܗܒܬܐ، ܗܢܓܐ ܚܝ̈ܐ ܕܠܥܠܡ. ܘܨܠܘܬܐ ܬܪܝܬܐ ܪܘܚܐ ܫܒܘܫܢܐ، ܡܫܬܘܬܐ ܒܪܙܐ ܕܥܕܬܐ، ܗܢܓܐ ܣܒܪܐ ܕܬܝܒܘܬܐ. ܟܕ ܡܦܢܝܢܢ ܡܢ ܣܟܠܘܬܢ ܘܚܫܝܢܢ ܥܛܗܝܢ، ܫܐܠܝ ܠܢ ܪ̈ܚܡܐ ܘܫܘܒܩܢܐ ܡܢ ܐܠܗܐ ܡܪܐ ܟܠ. ܡܪܦܐ ܠܢ ܣܟܠܘܬܢ ܘܚܢܘܬܢ. ܡܪܝܐ ܚܣܐ ܘܣܟܠܘܬܐ ܕܥܒܕܝ. ܘܡܕܟܐ ܠܢ ܬܐܪ̈ܬܢ ܡܢ ܦܘܠܓ̈ܐ ܘܚܝܠܢ̈ܐ. ܡܪܝܐ ܚܣܐ ܚܛܗ̈ܐ ܘܣܟܠܘܬܐ ܕܥܒܕܝ. ܟܕ ܫܦܝܐ ܢܦܫܬܢ ܡܢ ܐܟܬܘܐ ܘܥܕܘܠܘܬܐ. ܡܪܝܐ ܚܣܐ ܚܛܗ̈ܐ ܘܣܟܠܘܬܐ ܕܥܒܕܝ. ܢܣܒ ܩܘܕܫܐ ܘܢܬܩܕܫ ܒܪܘܚܐ ܕܩܘܕܫܐ. ܡܪܝܐ ܚܣܐ ܚܛܗ̈ܐ ܘܣܟܠܘܬܐ ܕܥܒܕܝ. ܒܘܝܘܬܐ ܘܒܚܘܠܛܢܐ ܕܪܥܝܢܢ ܩܒܠ ܒܫܠܡܘܬܐ ܕܚܕܕܐ، ܫܘܬܦܘܬܗܘܢ ܒܪ̈ܙܐ. ܡܪܝܐ ܚܣܐ ܚܛܗ̈ܐ ܘܣܟܠܘܬܐ ܕܥܒܕܝ. ܢܗܘ ܠܢ ܡܪܝ ܠܩܝܡܬܐ ܕܦܓܪܝܗܝ ܘܠܦܘܪܩܢܐ ܕܢܦܫܬܢ. ܚܣܐ ܡܪܝ ܒܚܢܢܘܟ ܣܟܠܘܬܐ ܕܥܒܕܝ، ܩܕܫ ܦܐܪܐ ܕܣܦܘ̈ܬܢ. ܢܨܠܝ: ܫܠܡ ܥܡܢ. ܡܫܪܝ ܝܐ ܡܪܝ ܫܝܢܘܟ ܒܝܢܬܢ، ܘܫܠܡܘܟ ܒܠܒܘ̈ܬܢ، ܗܢܓܡ، ܘܫܪܪܘܟ ܡܟܪܙ ܠܫܢܢ، ܘܨܠܝܒܘܟ ܗܘܐ ܢܛܘܪܐ ܩܐ ܓܢܬܢ، ܗܢܓܡ. ܟܕ ܥܒܕܝ ܚܢ ܦܘܡܢ ܟܢܪ̈ܐ ܚܬܡ، ܘܗܡܙܡܚ ܒܣܦܘ̈ܬܐ ܢܘܪܢܝܬ̈ܐ. ܡܚܫܚ ܠܢ ܝܐ ܡܪܝ ܕܒܣܬܝܘܬܐ ܕܡܢܘܟ ܡܨܠܚ ܩܡܘܟ ܐܗܐ ܨܠܘܬܐ ܕܟܝܬܐ ܘܩܕܝܫܬܐ، ܗܝ ܕܡܘܠܦ ܠܗ ܦܘܡܘܟ ܡܚܝܢܐ ܩܐ ܬܠܡܝܕܘܟ ܫܪܝܪܐ ܒܢܝ̈ ܪܙܘܟ. ܟܠ ܐܝܡܢ ܕܡܨܠܝܬܘܢ، ܗܕܟܐ ܗܘܝܬܘܢ ܡܨܠܘܝܐ ܘܡܘܕܘܝܐ ܘܒܐܡܪܐ: ܐܒܘܢ ܕܒܫܡܝܐ. ܫܡܟ، ܬܐ ܡܠܟܘܬܟ، ܢܗܘܐ ܨܒܝܢܟ، ܐܝܟܢܐ ܕܒܫܡܝܐ ܐܘܦ ܐܪܥܐ. ܗܒ ܠܢ ܠܚܡܐ ܕܣܘܢܩܢܢ ܝܘܡܢܐ، ܘܫܒܘܩ ܠܢ ܚܘܒܝܢ، ܐܝܟܢܐ ܕܐܦ ܚܢܢ ܫܒܩܢ ܠܚܝܒܝܢ. ܘܠܐ ܬܥܠܢ ܢܣܝܘܢܐ، ܐܠܐ ܦܨܢ ܡܢ ܒܝܫܐ، ܡܘܛܠ ܠܟܝ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܗܐ ܡܪܢ ܘܐܠܗܢ، ܒܛܠܒܐ ܝܘܚ ܡܢܘܟ ܘܡܦܪܦܘܠܐ ܝܘܚ ܠܡܪܚܡܢܘܬܐ ܕܛܝܒܘܬܘܟ. ܠܐ ܝܐ ܡܪܝ، ܠܐ ܝܐ ܡܪܝ ܡܘܪܬ ܠܢ ܓܘܪܒܐ، ܐܠܐ ܦܪܘܩ ܘܦܨܝ ܠܢ ܡܢ ܒܝܫܐ ܘܚܝܠܘ̈ܬܗ. ܡܢ ܒܝܫܐ ܘܚܝܠܘ̈ܬܗ. ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܙܪܒܐ ܘܓܢܒܪܘܬܐ ܘܫܘܠܛܢܐ ܒܫܡܝܐ ܘܒܐܪܥܐ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܗܘܝ ܫܠܡܐ ܥܡܟܘܢ. ܥܡܟ ܘܥܡ ܪܘܚܟ. ܩܘܕܫܐ ܠܩܕܝܫ̈ܐ ܒܫܠܡܘܬܐ. ܚܕ ܐܒܐ ܩܕܝܫܐ، ܚܕ ܒܪܐ ܩܕܝܫܐ، ܚܕ ܪܘܚܐ ܩܕܝܫܐ، ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ، ܠܥܠܡ ܥܠܡܝܢ، ܐܡܝܢ. ܦܩܕܘܢ ܬܘܡܐ. ܒܦܣܣܐ ܡܢ ܩܕܝܫܘܬܐ ܕܡܪܝ ܦܛܪܝܪܟܝܣ، ܒܪܟ ܡܪܝ ܟܣܝ ܦܘܩܕܢܟܘܢ. ܟܢܫܐ ܒܪܝܟܐ، ܪܡܫܘܟܘܢ ܛܒܐ، ܒܬ ܩܪܢ ܩܐ ܕܝܘܟܘܢ ܐܓܪܬܐ ܕܩܕܝܫܘܬܐ ܕܡܪܝ ܦܛܪܝܪܟܝܣ ܒܦܘܪܣܐ ܕܥܐܕܐ ܕܡܘܠܕܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܐܝܟ ܕܗܡܫܐ ܟܐ ܩܪܚ ܠܗ ܐܓܪܬܐ ܕܩܕܝܫܘܬܐ ܓܘ ܐܢܝ ܥܐܕܘ̈ܬܐ ܡܪܢܝ̈ܐ. ܠܐܚܘܢܘ̈ܬܢ ܒܬܫܡܫܬܐ ܫܠܝܚܝܬܐ ܥܠܢ̈ܐ ܚܣܝ̈ܐ، ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܕܥܕܬܢ ܩܕܝܫܬܐ، ܥܡ ܟܗܢ̈ܐ ܡܩܠܣ̈ܐ ܘܡܫܡܫܢ̈ܐ ܓܒܝ̈ܐ ܘܟܠ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܨܠܘ̈ܬܐ ܥܡ ܒܘܪ̈ܟܬܐ ܡܫܬܟܢܢ. ܡܫܕܘܪܐ ܝܘܚ ܐܠܘܟܘܢ ܡܢ ܐܬܪܐ ܕܐܒܗ̈ܬܢ ܠܐܢܝ ܗܡܙܡܢ̈ܐ ܟܪ̈ܝܐ ܕܒܪܟܬܐ ܩܐ ܥܐܕܐ ܩܕܝܫܐ ܕܝܠܕܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܗܘ ܕܦܝܫܠܗ ܝܠܝܕܐ ܡܢ ܝܡܐ ܒܬܘܠܬܐ ܘܩܕܝܫܬܐ ܡܪܬܝ ܡܪܝܡ ܛܘܒܢܝܬܐ، ܩܐ ܒܘܬ ܚܛܪ ܕܦܘܪܩܢܐ ܕܟܠܗ ܓܢܣܐ ܕܒܪܢܫܐ. ܚܕ ܡܢ ܫܘܡܗ̈ܐ ܕܦܝܫܠܗ ܝܗܒܐ ܒܝܕ ܐܫܥܝܐ ܢܒܝܐ ܕܡܪܝܐ ܩܐ ܒܪܘܢܐ ܕܐܠܗܐ ܒܡܘܠܕܐ ܐܝܟ ܒܪܢܫܐ ܫܪܝܪܐ، ܝܠܗ ܫܠܝܛܐ ܕܫܠܡܐ، ܝܢ رئيس السلام. ܥܡ ܕܐܗܐ ܦܝܫܠܗ ܩܪܝܐ ܝܫܘܥ ܒܝܕ ܢܒܝܐ ܕܘܡܪܐ ܘܡܠܘܟܐ ܘܐܠܗܐ ܓܢܒܪܐ ܕܥܠܡܐ، ܗܘ ܕܫܘܠܛܢܐ ܛܥܝܢܐ ܝܠܗ ܥܠ ܪܘܫܗ. ܒܐܢܝ ܫܘܡܗ̈ܐ ܥܠܝ̈ܐ ܘܐܠܗܝ̈ܐ ܦܝܫܠܗ ܡܢܘܒܝܬܐ ܝܠܝܕܘܬܐ ܕܡܪܢ ܝܫܘܥ ܡܫܝܚܐ ܠܦܘܬ ܐܢܫܘܬܐ. ܐܝܢܐ ܥܡ ܕܐܢܝ ܫܘܡܗ̈ܐ ܟܠܝܗܝ، ܗܘ ܕܒܘܫ ܒܪܓܫܐ ܝܘܚ ܕܥܠܡܐ ܐܕܝܘܡ ܣܢܝܩܐ ܝܠܗ ܐܠܗ، ܝܠܗ ܗܘ ܕܫܠܝܛܐ ܕܫܠܡܐ. ܓܘ ܥܠܡܐ ܐܕܝܘܡ ܐܝܬ ܪܒܐ ܫܓܝܫܘܬܐ ܘܦܘܠܓܐ ܒܝܠ ܒܢܝ̈ܢܫܐ ܘܩܪܒܐ ܒܝܠ ܐܬܪ̈ܘܬܐ ܘܠܐ ܪܗܛܘܬܐ ܓܘ ܪܒܐ ܥܡܡ̈ܐ. ܒܪܢܫܘܬܐ ܓܘܢܐܝܬ ܫܓܝܫܬܐ ܝܠܗ ܡܢ ܩܕܡ ܠܦ̈ܐ ܦܪ̈ܝܫܐ ܕܚܕܪ̈ܘܢܗ، ܘܒܘܬ ܐܗܐ ܣܢܝܩܬܐ ܝܠܗ ܕܘܢܝܐ ܥܠ ܫܠܡܐ. ܐܝܢܐ ܫܠܡܐ ܫܪܝܪܐ ܐܚܟܝ ܟܐ ܡܨܐ ܐܬܐ ܡܢ ܘܒܝܕ ܗܘ ܕܢܒܝܐ ܩܪܐ ܠܗ ܒܢܒܝܘܬܐ ܫܠܝܛܐ ܕܫܠܡܐ، ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܘܫܠܡܐ ܠܐ ܝܠܗ ܣܘܟܠܐ ܐܚܟܝ ܠܝܬܝܘܬܐ ܕܦܠܫ̈ܐ ܘܕܘܪ̈ܫܐ ܓܘ ܥܠܡܐ ܝܢ ܦܪܝܘܬܐ ܕܫܝܢܐ. ܐܠܐ ܩܕܡܝܬܐ، ܐܠܗܐ ܡܘܝܐ ܠܗ ܠܐܝܬܘܬܐ ܫܠܡܐ ܫܪܝܪܐ ܓܘ ܠܒܐ ܘܓܘ ܪܘܚܐ ܕܒܪܢܫܐ، ܐܝܡܢ ܫܘܕܪܗ ܒܪܘܢܗ ܓܘ ܥܠܡܐ ܕܦܪܩ ܠܢ ܡܢ ܚܛܝܬܐ ܘܡܢ ܡܘܬܐ. ܣܒܒ ܟܠ ܓܢܣܐ ܕܚܛܝܬܐ ܘܒܘܠܒܠܐ ܓܘ ܥܠܡܐ ܟܐ ܐܬܐ ܡܢ ܠܝܬܝܘܬܐ ܕܫܠܡܐ ܓܘ ܠܒܐ ܕܒܪܢܫܐ. ܘܐܗܐ ܝܠܗ ܗܘ ܫܠܡܐ ܕܡܪܝܐ ܐܚܟܝ ܟܐ ܡܨܐ ܕܝܗܒܠ ܠܗ ܩܐ ܒܪܢܫܐ ܒܡܨܥܝܘܬܐ ܕܝܫܘܥ ܡܫܝܚܐ. ܐܝܡܢ ܩܘܒܠ ܝܘܚ ܠܫܠܡܐ ܕܐܠܗܐ ܓܘ ܠܒܘ̈ܬܢ ܒܝܫܘܥ ܡܫܝܚܐ، ܗܝܓܗ ܘܠܝܬܢ ܝܠܗ ܐܝܟ ܡܫܝܚܝ̈ܐ ܕܕܥܪܚ ܘܗܘܚ ܐܚܢܢ ܡܨܥܝ̈ܐ ܕܫܠܡܐ ܕܐܠܗܐ ܓܘ ܒܝܬܘܝ̈ܬܢ، ܓܘ ܥܕܬܢ، ܓܘ ܐܘܡܬܢ ܘܓܘ ܫܘܬܦܘܬܐ ܓܘܢܐܝܬ ܕܒܚܝܐ ܝܘܚ ܓܘܗ ܘܟܠ ܐܝܟܐ ܕܝܘܚ ܒܚܝܐ. ܒܐܗܐ ܥܐܕܐ ܩܕܝܫܐ ܘܡܪܢܝܐ ܗܘܚ ܟܠܢ ܡܐܢ̈ܐ ܝܢ ܐܣܒܒ̈ܐ ܕܫܠܡܐ ܕܡܪܝܐ ܕܐܠܗܐ، ܒܐܘܪܚܐ ܕܚܝܘܬܢ ܕܟܝܬܐ ܐܝܟ ܟܪ̈ܣܛܝܢܐ ܫܪܝܪ̈ܐ ܘܡܗܝܡܢ̈ܐ ܠܦܘܩܕܢ̈ܐ ܕܡܪܢ. ܓܫܘܩܐ ܝܘܚ ܚܕܪ̈ܘܢܢ ܐܝܟ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܘܟܡܐ ܣܢܝܩܐ ܝܘܚ ܠܫܠܡܐ ܕܡܫܝܚܐ ܡܪܢ ܓܘ ܥܕܬܐ ܘܐܘܦ ܓܘ ܐܘܡܬܐ. ܟܡܐ ܦܘܠܓ̈ܐ ܬܗܪ̈ܐ ܦܪ̈ܝܫܐ ܐܝܬܢ ܒܝܢܬܢ ܘܓܘܢ. ܟܡܐ ܗܝܡܢܘܬܐ ܒܒܨܪܐ ܝܠܗ ܡܣܒܒ ܒܢܘܢ̈ܐ ܕܥܕܬܐ ܒܪܚܩܐ ܝܢܐ ܡܢ ܐܘܪܚܐ ܕܗܝܡܢܘܬܐ ܒܡܪܝܐ ܘܡܢ ܘܠܝܬܝܗܝ ܐܝܟ ܡܫܝܚܝ̈ܐ، ܝܢ ܛܥܘܝܐ ܝܢܐ ܕܬܡܡܝ ܠܗ ܗܝܡܢܘܬܝܗܝ ܓܘ ܫܘܦܢ̈ܐ ܘܒܐܘܪ̈ܚܬܐ ܫܚܝܡ̈ܐ ܠܒܪ ܡܢ ܥܕܬܐ ܩܕܝܫܬܐ. ܐܗܐ ܟܠܗ ܥܠܬܗ ܝܠܗ ܡܣܒܒ ܫܓܝܫܘܬܐ ܘܫܟܘܬܐ ܘܕܘܒܪܘܬܐ ܚܟܘܡܐ ܝܢܐ ܓܘ ܠܒܐ ܕܒܪܢܫܐ ܕܗܝܡܢܘܬܐ. ܗܘܚ ܚܬܪܓܡ، ܗܝܡܢܘܬܢ ܕܥܕܬܐ ܕܡܕܢܚܐ ܛܥܝܢܬܐ ܝܠܗ ܠܫܪܪܐ ܕܗܝܡܢܘܬܐ ܡܫܝܚܝܬܐ، ܗܝ ܕܡܘܟܪܙܐ ܠܗܘܢ ܫܠܝܚ̈ܐ ܩܕܝܫ̈ܐ ܕܡܪܢ ܓܘ ܟܠܗ ܒܪܝܬܐ. ܐܢܝ ܕܐܘܦ ܙܐ ܫܘܬܐܣ ܠܗܘܢ ܥܕܬ̈ܐ ܒܐܬܪ̈ܘܬܐ ܘܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ. ܘܐܝܟ ܕܒܣܗܕܐ ܝܠܗ ܫܠܝܚܐ، ܐܗܐ ܗܝܡܢܘܬܐ ܩܐ ܚܕܐ ܓܗܐ ܦܝܫܠܗ ܡܣܘܒܝܬܐ ܠܩܕܝܫ̈ܐ. ܝܗܘܕܐ ܩܦܠܐܘܢ ܩܕܡܝܐ ܓܪܓܐ 3. ܒܘܬ ܐܗܐ ܒܢܘܢ̈ܢ ܒܪܘܚܐ ܒܒܥܝܐ ܝܘܚ ܕܡܫܪܪܚ ܠܘܟܘܢ ܓܘ ܗܝܡܢܘܬܘܟܘܢ ܫܪܝܪܬܐ ܒܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܓܘ ܟܪܟܘܒܐ ܕܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ ܕܐܬܘܪ̈ܝܐ. ܫܠܝܚܐ ܝܗܘܕܐ ܒܦܩܕܐ ܝܠܗ ܕܘܠܐ ܝܠܗ ܕܥܒܕܚ ܐܓܘܢܐ ܒܘܬ ܚܛܪ ܕܐܗܐ ܗܝܡܢܘܬܐ، ܗܝ ܕܝܠܗ ܩܕܝܫܬܐ ܘܬܪܝܨܬ ܫܘܒܚܐ. ܐܗܐ ܒܛܠܒܐ ܝܠܗ ܦܘܠܚܢܐ ܟܫܝܪܐ ܘܐܟܠܬܐ ܕܓܡ ܕܐܚܘܢܘ̈ܬܢ ܥܠܢ̈ܐ ܓܘ ܗܘܦܪܟܝܝܗܝ، ܘܕܒܢܘܢ̈ܢ ܒܪܘܚܐ ܟܗܢ̈ܐ ܓܘ ܡܪܥܝܬܝܗܝ، ܒܫܘܬܦܘܬܐ ܕܡܫܡܫܢ̈ܐ ܘܣܝܥܬ̈ܐ ܥܕܬܢܝ̈ܐ، ܝܢ ܣܝܥܬ̈ܐ ܥܕܬܢܝܬ̈ܐ. ܕܟܠܢ ܥܡ ܚܕܕܐ، ܥܡ ܚܕ ܓܘܫܡܐ، ܐܝܟ ܚܕ ܓܘܫܡܐ ܡܚܝܕܐ، ܢܛܪܚ ܠܗܝܡܢܘܬܢ ܩܕܝܫܬܐ ܕܠܐ ܫܘܚܠܦܐ ܥܠܗ ܒܗܝܟ ܐܘܪܚܐ. ܚܘܫ ܟܠܢ ܗܘܚ ܡܫܡܫܢ̈ܐ ܝܢ ܥܒܕܢ̈ܐ ܕܚܠܡܬ ܕܗܝܡܢܘܬܢ ܩܕܝܫܬܐ ܓܘ ܟܠ ܓܓܠܐ ܕܚܝܘܬܐ ܘܕܫܘܬܦܘܬܐ ܕܝܘܚ. ܒܐܗܐ ܥܕܢܐ ܒܬܟܪܐ ܝܘܚ ܠܟܠܗ ܒܢܘܢ̈ܐ ܕܥܕܬܢ ܩܕܝܫܬܐ ܘܐܘܡܬܢ ܐܬܘܪܝܬܐ، ܐܢܝ ܕܝܢܐ ܦܝܫܐ ܡܫܚܛܐ ܪܚܩܐ ܡܢ ܐܬܪܝܗܝ ܓܘ ܐܬܪ̈ܘܬܐ ܦܪ̈ܝܫܐ، ܟܕ ܒܣܦܪܐ ܕܡܛܝ ܠܚܕ ܒܢܕܪ ܕܫܠܡܐ ܩܬܝܗܝ ܘܩܐ ܒܝܬܘܝܬܝܗܝ. ܐܕܝܘܡ ܝܘܡܐ ܐܝܬܠܢ ܐܠܦ̈ܐ ܕܡܫܚܛܐ ܐܬܘܪ̈ܝܐ ܓܘ ܝܘܪܕܢܢ ܘܠܒܢܢ ܘܬܘܪܟܝܐ ܥܡ ܐܬܪ̈ܘܬܐ ܐܚܪ̈ܢܐ. ܘܠܝܬܢ ܝܠܗ ܕܐܡܝܢܐܝܬ ܗܘܚ ܗܝܪܢܐ ܩܕ ܐܢܝ ܒܢܝ̈ ܐܘܡܬܢ ܓܘ ܣܢܝܩܘܝܬܝܗܝ ܦܪ̈ܝܫܐ ܟܕ ܝܢܐ ܓܘ ܐܗܐ ܐܝܟܢܝܘܬܐ. ܒܛܥܢܐ ܝܘܚ ܡܢܬܐ ܡܢ ܟܠܘܟܘܢ ܩܐ ܣܢܕܬܐ ܕܛܘܟܣܐ ܕܥܘܕܪܢܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܐܣܝܪܘ، ܐܝܢܝ ܕܒܦܠܚܐ ܝܠܗ ܟܡܐ ܕܡܨܝܐ ܠܡܛܝܐ ܠܣܢܝܩܘܬܐ ܕܒܢܝ̈ ܐܘܡܬܢ ܕܠܐ ܬܦܘܬ ܓܘ ܐܢܝ ܐܬܪ̈ܘܬܐ ܘܓܘ ܪܒܐ ܫܘܦܢ̈ܐ ܐܚܪ̈ܢܐ ܓܘ ܕܘܢܝܐ. ܒܚܘܬܡܐ، ܒܛܠܒܐ ܝܘܚ ܗܘ ܫܠܡܐ ܩܕܝܫܐ ܕܡܘܫܚܕ ܠܗܘܢ ܚܝܠܘ̈ܬܐ ܕܫܡܝܢ̈ܐ ܩܐ ܪ̈ܥܘܬܐ ܘܩܐ ܒܢܝ̈ܢܫܐ، ܒܡܘܠܕܐ ܕܒܪܘܢܐ ܕܐܠܗܐ ܒܒܣܪܐ، ܕܫܪܐ ܥܠܘܟܘܢ ܘܐܪܩܠ ܥܡܘܟܘܢ ܐܡܝܢܐܝܬ. ܘܟܠܢ ܥܡ ܚܕܕܐ ܡܨܠܚ ܡܪܝܐ ܐܠܗܐ ܡܟܠܐ ܠܦܠܫ̈ܐ ܨܘܢ̈ܐ، ܕܐܝܬܢ ܒܝܢܬ ܐܬܪ̈ܘܬܐ ܕܓܘ ܡܕܢܚܐ ܘܓܘ ܡܥܪܒܐ ܐܕܝܘܡ ܝܘܡܐ. ܒܗܝ ܕܪܒܐ ܐܢܫ̈ܐ ܙܟܝ̈ܐ ܩܒܘܠܐ ܝܢܐ ܡܘܬܐ ܘܚܘܣܪܢܐ ܓܘܪܐ ܓܘ ܐܢܐ ܟܘܬܫ̈ܐ ܕܒܝܠ ܐܬܪ̈ܘܬܐ. ܐܝܬܠܢ ܣܒܪܐ ܕܫܢܬܐ ܡܫܝܚܝܬܐ ܚܕܬܐ 2024 ܗܘܝܐ ܒܪܝܟܬܐ ܥܠ ܟܠܘܟܘܢ ܘܥܠ ܟܠܗ ܒܢܝ̈ܢܫܐ ܕܠܐ ܬܦܘܬ. ܟܕ ܗܘܝܐ ܚܕܐ ܫܢܬܐ ܡܠܝܬܐ ܡܢ ܫܝܢܐ ܘܫܠܡܐ ܘܒܘܪܟܬܐ ܕܡܪܝܐ ܐܠܗܐ ܩܐ ܒܪܢܫܘܬܐ ܓܘܢܐܝܬ. ܐܡܝܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܐܒܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܟܠܢ ܐܡܝܢܐܝܬ. ܐܡܝܢ. ܐܘܦ ܐܚܢܢ ܒܫܡܐ ܕܡܪܥܝܬܐ ܕܡܪܝ ܝܘܚܢܢ، ܡܪܥܝܬܐ ܕܟܘܪܣܝܐ ܦܛܪܝܪܟܝܐ، ܡܩܪܘܒܐ ܝܘܚ ܒܪܟܬܐ ܕܥܐܕܐ ܒܫܡܐ ܕܟܠܘܟܘܢ، ܒܫܡܐ ܕܟܠ ܣܝܥܬ̈ܐ ܘܫܡܫ̈ܐ. ܒܪܘܟܐ ܝܘܚ ܥܐܕܐ ܕܩܕܝܫܘܬܐ ܕܡܪܝ ܦܛܪܝܪܟܝܣ. ܟܣܝ ܥܐܕܘܟܘܢ ܒܪܝܟܐ، ܐܠܗܐ ܝܗܒܠܘܟܘܢ ܚܝ̈ܐ ܝܪ̈ܝܟܐ ܘܫܢ̈ܐ ܒܪ̈ܝܟܐ. ܒܢܝ̈ ܡܪܥܝܬܐ ܒܪܝܟܬܐ، ܚܕܟܡܐ ܡܘܕܥܢܘܝܬ̈ܐ، ܡܚܒܪܝܬ̈ܐ ܟܪ̈ܝܐ ܒܥܝܢ ܡܕܥܝܢ ܩܐ ܕܝܘܟܘܢ، ܒܥܝܢ ܡܕܥܝܢ ܩܐ ܐܝܩܪܘܟܘܢ، ܩܕ ܩܘܕܡܐ ܝܘܡܐ ܕܬܠܬܒܫܒܐ ܣܥܬ 5 ܥܨܪܬܐ، ܩܕܝܫܘܬܐ ܕܡܪܝ ܦܛܪܝܪܟܝܣ ܒܬ ܗܘܐ ܓܘ ܐܘܢܐ ܕܥܘܡܪܐ ܠܐܟܐ ܩܐ ܩܒܠܬܐ ܕܒܪܟܬܐ ܕܥܐܕܐ ܡܢ ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ. ܦܐ ܟܠܘܟܘܢ ܟܝܕܐ ܝܬܘܢ ܩܕ ܐܬܝܬܘܢ ܩܕ ܬܦܩܝܬܘܢ ܒܩܕܝܫܘܬܐ ܕܡܪܝ ܦܛܪܝܪܟܝܣ ܡܢ ܩܘܪܒܐ، ܘܒܪܟܝܬܘܢ ܥܐܕܐ ܕܩܕܝܫܘܬܐ ܘܒܪܟܝܬܘܢ ܥܐܕܐ ܕܐܘܚܕܕܐ ܓܘ ܐܗܐ ܥܕܢܐ ܩܘܕܡܐ، ܝܢ ܦܚܠܬܐ، ܝܘܡܐ ܕܬܠܬܒܫܒܐ ܣܥܬ 5 ܥܨܪܬܐ، ܝܥܢܝ ܝܘܡܐ ܕܬܪܝ ܕܥܐܕܐ. ܣܒܒ ܒܠܝ ܐܕܝܘܡ ܩܘܕܡܐ ܝܠܗ ܗܘܝܬܐ. ܡܚܒܪܬܐ ܐܚܪܬܐ ܩܕ ܡܘܠܦܬܐ ܡܩܪܝܬܐ ܕܝܘܠܦܢܐ ܡܫܝܚܝܐ ܘܠܫܢܐ ܐܬܘܪܝܐ ܩܐ ܝܠ̈ܐ ܙܥܘܪ̈ܐ ܥܘܡܪܐ ܕܪܘܕܐ ܘابتدائية، ܡܢܕܪܫ ܕܝܪܐ ܝܢܐ ܒܓܡܥܝܐ ܝܢܐ، ܗܕܝܐ ܝܘܚ ܡܢܝܚܬܐ ܕܥܐܕܘܬ̈ܐ ܘامتحانات، ܒܬ ܕܥܪܝ ܚܕܐ ܓܗܐ ܐܚܪܬܐ ܒܬ ܟܦܫܝ ܝܠ̈ܐ ܒܢܬ̈ܐ ܡܢ ܥܕܢܐ، ܝܢ ܡܢ ܝܘܡܐ ܕ19 ܒܝܪܚܐ ܕ1، ܫܢܬܐ 2024، ܝܠܘܕ̈ܐ ܕܪܘܕܐ ܘابتدائية ܒܬ ܓܡܥܝ ܟܠ ܝܘܡ ܕܥܪܘܒܬܐ ܣܥܬ 2:30 ܒܟܘܬܪܐ. ܩܐ ܗܕܟ ܒܒܘ̈ܬܐ ܝܡܘ̈ܬܐ ܐܢ ܒܣܡܐ ܠܘܟܘܢ، ܫܕܪܝܬܘܢ ܒܢܘܢܘܟܘܢ ܒܢܬܘܟܘܢ. ܠܐ ܐܚܟܝ ܓܘ ܩܝܛܐ، ܐܢ ܬܪܝ ܝܪ̈ܚܐ ܕܩܝܛܐ، ܐܠܐ ܐܘܦ ܙܐ ܓܘ ܕܐܢ ܝܪ̈ܚܐ ܕܣܬܘܐ، ܐܢܢܩܝܬܐ ܝܠܗ ܩܕ ܒܢܘܢܢ ܒܢܬܢ ܓܪܘܣܝ ܓܘ ܥܕܬܐ، ܩܕ ܗܡܫܐ ܩܕ ܪܓܫܝ ܐܗܐ ܝܠܗ ܒܝܬܗ، ܐܗܐ ܝܠܗ ܕܘܟܐ ܕܐܢܝ ܓܪܓ ܗܘܝ ܓܘܗ، ܠܐ ܝܠܗ ܐܚܟܝ ܚܕܐ ܕܘܟܐ ܕܐܚܢܝ ܐܙܠܚ ܠܗ ܩܐ ܥܐܕܘܬ̈ܐ ܘܩܐ ܚܕܟܡܐ ܥܕܢܬ̈ܐ ܦܪ̈ܝܫܐ. ܗܡܫܐ ܓܪܓ ܒܢܘܢܢ ܒܢܬܢ ܗܡܫܐ ܓܪܓ ܗܘܝ ܓܘ ܥܕܬܐ. ܘܠܐ ܐܚܟܝ ܝܠ̈ܐ ܙܥܘܪ̈ܐ، ܐܠܐ ܐܘܦ ܙܐ ܥܠܝܡ̈ܐ ܒܟܦܫܐ ܝܢܐ ܡܢ ܥܘܡܪܐ ܕمتوسطة ܘܠܥܠ، ܒܟܦܫܐ ܝܢܐ ܟܠ ܝܘܡ ܕܥܪܘܒܬܐ ܣܥܬ 6:30. ܐܢ ܒܣܡܐ ܠܘܟܘܢ ܫܕܪܝܬܘܢ ܐܘܦ ܐܢܝ ܝܠܘܕܘܟܘܢ ܒܢܬܘܟܘܢ ܩܕ ܐܬܝ ܫܪܟܝ ܓܘ ܕܐܢܝ ܬܦܩܝܬ̈ܐ ܕܒܗܘܝܐ ܝܢܐ ܝܘܡܢ̈ܐ ܕܥܪܘܒܬܐ. ܡܚܒܪܬܐ ܐܚܪܝܬܐ ܝܠܗ ܡܕܟܪܬܐ ܩܐ ܐܝܩܪܘܟܘܢ ܩܕ ܡܘܬܒܐ، محاسب ܕܡܘܬܒܐ ܒܬ ܗܘܐ ܝܬܝܒܐ ܓܘ ܐܘܬܚܐ ܕإدارة. ܐܢ ܐܝܬܢ ܡܢ ܒܪܐ ܙܐ ܐܢܫ̈ܐ ܒܥܝ ܝܗܒܝ ܗܕܡܝܘܬܐ ܝܢ ܒܥܝ ܝܗܒܝ ܕܒܚܝܬ̈ܐ، محاسب ܝܠܗ ܓܘ إدارة، ܡܨܝܬܘܢ ܐܙܠܝܬܘܢ ܚܙܝܬܘܢ ܬܡܐ ܘܝܗܒܝܬܘܢ ܙܘܙܘܟܘܢ ܘܫܩܠܝܬܘܢ وصل، ܘܐܠܗܐ ܩܒܠ ܡܢ ܟܠܘܟܘܢ ܟܡܐ ܕܣܢܕܝܬܘܢ ܘܗܝܪܝܬܘܢ ܠܥܕܬܢ ܩܕܝܫܬܐ. ܒܛܠܒܐ ܝܘܚ ܡܢ ܩܕܝܫܘܬܐ ܕܡܪܝ ܦܛܪܝܪܟܝܣ ܕܩܪܐ ܩܐ ܕܝܢ ܛܟܣܐ ܕܚܘܣܝܐ. ܒܪܟ ܡܪܝ ܟܣܝ ܦܩܕܘܢ. ܡܘܚܒ̈ܝ، ܡܢ ܩܕܡ ܕܩܪܢ ܚܘܣܝܐ، ܒܥܝܢ ܫܩܠܢ ܐܢܐ ܦܪܣܬ ܕܒܪܟܢ ܥܐܕܐ ܕܝܠܕܐ ܕܡܪܢ ܩܐ ܟܠܗ ܐܚܘܢܘ̈ܬܝ ܥܠܢ̈ܐ ܐܝܟ ܕܡܘܕܟܪܝ ܓܘ ܐܓܪܬܐ ܕܫܘܕܪܢܝ، ܩܐ ܟܠܗ ܡܪ̈ܥܝܬܢ ܒܬܒܝܠ، ܘܩܐ ܟܠܗ ܟܗܢ̈ܢ ܓܘ ܟܠܗ ܡܪ̈ܥܝܬܐ ܒܬܒܝܠ ܕܝܢܐ. ܠܐܟܐ ܗܠܒܬ ܓܘ ܡܪܥܝܬܐ ܕܡܪܝ ܝܘܚܢܢ ܡܥܡܕܢܐ ܥܕܬܐ ܕܟܘܪܣܝܢ، ܩܐ ܟܗܢܐ ܕܡܪܥܝܬܐ ܡܩܠܣܐ ܩܫܝܫܐ ܡܪܬܢ، ܘܟܠܗ ܫܡܫ̈ܐ ܡܩܠܣܐ ܕܝܢܐ ܥܡܗ، ܡܘܬܒܐ ܕܡܪܥܝܬܐ ܘܣܝܥܬ̈ܐ ܐܚܪ̈ܢܐ ܕܒܦܠܚܐ ܝܢܐ ܓܘ ܡܪܥܝܬܐ. ܒܪܘܟܢ ܥܐܕܐ ܕܝܠܕܐ ܕܡܪܢ ܥܠܘܟܘܢ، ܡܪܝܐ ܒܪܟ ܠܘܟܘܢ ܩܐ ܦܘܠܚܢܘܟܘܢ ܩܐ ܥܕܬܐ ܘܡܩܘܝ ܠܘܟܘܢ ܗܡܫܐ. ܣܒܒ ܓܪܓ ܐܗܐ ܡܢܕܝ ܙܐ ܒܥܝܢ ܩܐ ܕܝܘܟܘܢ ܒܢܘܢ̈ܐ ܒܢܬ̈ܐ ܕܥܕܬܐ ܡܕܟܪܢܗ. ܣܢܝܩܬܐ ܝܠܗ ܟܠ ܚܕ ܫܩܠ ܝܘܩܪܐ ܕܥܕܬܐ. ܣܢܝܩܬܐ ܝܠܗ ܟܠ ܚܕ ܗܘܐ ܣܢܕܢܐ ܩܐ ܥܕܬܐ. ܐܚܢܢ ܐܝܟ ܥܠܢ̈ܐ ܘܟܗܢ̈ܐ ܗܠܒܬ ܡܫܬܐܠܢܘܬܢ ܝܠܗ ܘܓܪܓ ܬܡܡܚ ܠܗ. ܐܝܢܐ ܐܚܬܘܢ ܙܐ ܒܢܘܢ̈ܐ ܒܢܬ̈ܐ ܕܥܕܬܐ ܐܝܬܠܘܟܘܢ ܘܠܝܬܐ، ܐܝܬܠܘܟܘܢ ܘܓܒܘܬܐ ܩܕ ܥܕܬܐ ܣܢܕܝܬܘܢ ܝܠܗ. ܥܕܬܐ ܠܐ ܝܠܗ ܐܚܟܝ ܕܦܛܪܝܪܟܐ ܘܐܦܣܩܘܦ̈ܐ ܘܩܫ̈ܐ ܘܫܡܫ̈ܐ. ܥܕܬܐ ܝܠܗ ܕܝܘܟܘܢ، ܕܝܠܘܟܘܢ، ܢܘܓܘܟܘܢ. ܐܚܢܢ ܒܦܠܚܐ ܝܘܚ ܩܕ ܚܡܚ ܠܗ ܘܢܛܪܚ ܠܗ ܥܕܬܢ ܩܕܝܫܬܐ ܘܗܝܡܢܘܬܢ ܘܬܫܥܝܬܢ ܩܐ ܕܝܘܟܘܢ، ܩܐ ܝܠܘܟܘܢ، ܢܘܓܘܟܘܢ، ܢܬܝܓܘܟܘܢ ܘܢܕܝܕܐ ܕܝܘܟܘܢ. ܐܚܢܢ ܟܫܚܐ ܕܝܢ ܠܐ ܝܠܗ ܩܐ ܓܢܢ، ܝܠܗ ܩܐܠܘܟܘܢ. ܟܡܐ ܐܚܢܢ ܒܬ ܫܩܠܚ ܠܒܐ ܐܝܡܢ ܕܚܙܚ ܒܢܘܢ̈ܐ ܕܥܕܬܐ ܙܐ ܒܣܢܕܐ. ܩܐ ܛܘܦܣܐ ܩܫܐ ܡܘܕܟܪܗ ܟܡܐ ܥܒܕܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܐܝܬ ܓܘ ܡܪܥܝܬܐ. ܒܣܡܐ ܠܘܟܘܢ ܐܬܝܬܘܢ ܣܢܕܝܬܘܢ. ܦܪܝܫܐܝܬ ܐܚܬܘܢ ܐܒܗ̈ܐ. ܝܠܘܟܘܢ ܐܢ ܕܝܢܐ ܟܠܣ ܫܘܪ̈ܐ، ܝܢ ܝܢܐ ܟܠܣ ܕܥܠܝܡ̈ܐ، ܝܢ ܝܢܐ ܪܙܐ ܩܕܝܫܐ ܘܟܠ ܚܠܡܬ̈ܐ ܐܚܪ̈ܢܐ، ܫܪܝܟܘܢ. ܡܝܬܘܢ ܠܗܘܢ ܝܠܘܟܘܢ ܘܒܢܬܘܟܘܢ، ܩܕ ܡܢ ܙܥܘܪܘܬܐ ܝܠܦܝ ܙܕܘܥܬܐ ܕܡܪܢ. ܩܕ ܩܝܡܝ ܓܘ ܐܘܪܚܐ ܕܐܠܗܐ. ܗܝ ܥܕܢܐ ܪܫܘܟܘܢ ܠܒܘܟܘܢ ܪܗܬ ܗܘܐ. ܩܡܘܣܐ ܒܬ ܓܪܘܣܝ ܓܘ ܕܗܝ ܐܘܪܚܐ ܕܡܢ ܙܥܘܪܘܬܐ ܐܚܬܘܢ ܡܠܦܝܬܘܢ ܠܗ ܩܐܠܗ. ܪܒܐ ܓܗ̈ܐ ܐܬܝ ܐܡܪܝ ܩܐ ܕܝܢ ܕܗܝܪܘܢ ܠܢ، ܟܪܐ ܥܒܘܕܘܢ، ܦܠܢ ܗܘܐ ܠܗ ܗܕܟܐ ܢܦܝܠܐ ܓܘ ܦܠܢ مشكلة، ܦܠܢ ܩܨܬ ܝܠܗ ܗܘܝܬܐ ܝܢ ܩܐ ܩܫܐ، ܪܒܐ ܕܪܢܓ ܝܠܗ ܐܝܡܢ ܕܚܕ ܝܠܐ 18، 19، 20 ܫܢ̈ܐ ܘܠܥܠ، ܒܬܪ ܕܝܠܗ ܚܝܘܬܗ ܚܝܘܗ ܩܕ ܡܨܚ ܐܚܢܢ ܚܕ ܟܪܐ ܥܒܕܚ ܠܗ. ܐܒܗ̈ܐ، ܐܝܬܠܘܟܘܢ ܘܠܝܬܐ ܪܒܐ ܐܢܢܩܝܬܐ. ܐܕܝܘܡ ܝܘܡܐ ܕܘܢܝܐ ܕܒܚܝܐ ܝܘܚ ܓܘܗ، ܠܐ ܝܠܗ ܗܝ ܕܘܢܝܐ ܕܩܕܡ 30، 40، 50 ܫܢ̈ܐ. ܪܒܐ ܫܘܚܠܦܬܐ ܝܠܗ. ܘܒܫܡܢ ܕܐܡܪܢ ܩܐ ܚܪܒܝܘܬܐ ܫܘܚܠܦܬܐ ܝܠܗ. ܗܠܐ ܓܘ ܐܬܪ̈ܘܬܐ ܕܡܥܪܒܐ، ܡܢܕܝܢ̈ܐ ܐܚܪ̈ܢܐ ܪܒܐ ܒܘܫ ܚܪܒܐ ܒܫܡܥܐ ܝܘܚ. ܐܢ ܐܬܪ̈ܘܬܐ ܕܪܒܐ ܐܢܫ̈ܐ ܥܡ ܟܠ ܐܝܩܪܝ ܒܪܚܛܐ ܝܢܐ ܩܕ ܡܛܝ ܥܠܝܗܝ، ܩܕ ܝܠܝܗܝ ܐܘܦ ܐܢܝ ܡܡܛܝܐ ܠܗܘܢ ܓܘ ܕܐܢ ܢܘܪ̈ܐ ܘܩܝܘܢܕܝܢܘܣ̈ܐ ܕܝܢܐ ܪܒܐ ܡܢ ܐܢܫ̈ܐ ܕܝܢ ܗܕܝܐ ܓܘܗ. ܐܚܢܢ ܚܕ ܡܠܬ ܙܥܘܪܬܐ ܝܘܚ، ܚܕ ܐܘܡܬܐ ܙܥܘܪܬܐ ܝܘܚ. ܪܒܐ ܗܣܢܝܐ ܝܠܗ ܩܕ ܬܠܩܚ. ܐܢ ܠܐ، ܟܠܢ ܝܕܥܚ ܘܓܒܘܬܢ ܡܘܕܝ ܝܠܗ ܘܥܒܕܚ ܠܗ. ܐܚܢܢ ܐܝܟ ܥܕܬܢܝ̈ܐ ܘܐܚܬܘܢ ܐܝܟ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ. ܩܕ ܡܨܚ ܟܠܢ ܐܗܐ ܥܕܬܐ ܩܕܝܫܬܐ ܢܛܪܚ ܠܗ. ܘܐܗܐ ܡܢܕܝ ܗܡܫܐ ܡܘܕܟܪܐ ܝܘܢ ܓܘ ܡܟܪܙܝܬܝ، ܦܛܪܝܪܟܐ ܕܩܕܡ ܕܝܢ ܙܐ ܡܘܕܟܪܐ ܝܘܢ ܘܡܢܕܪܫ ܒܥܝܢ ܬܢܢ ܠܗ، ܐܚܢܢ ܐܬܘܪ̈ܝܐ، ܗܘ ܡܢܕܝ ܡܬܓܫܡܢܐ ܕܡܨܚ ܡܓܫܚ ܒܝܗ، ܕܩܪܚ ܒܝܗ، ܐܕܝܘܡ ܝܘܡܐ ܕܝܠܗ ܚܡܘܝܐ ܥܕܬܢ ܘܐܘܡܬܢ ܘܐܝܬܘܬܢ ܘܥܦܪܢ، ܝܠܗ ܥܕܬܐ ܕܡܕܢܚܐ. ܗܘ ܕܒܥܐ ܝܢ ܠܐ ܒܥܐ. ܡܠܝܢܬܐ ܝܠܗ ܬܪܝ ܛܪ̈ܦܐ ܬܫܥܝܬܐ ܕܐܗܐ ܡܠܬ ܩܪܝܬܘܢ ܠܗ، ܐܗܐ ܡܢܕܝ ܒܬ ܚܙܝܬܘܢ ܠܗ. ܩܐ ܒܘܬ ܗܕܟ، ܗܠܐ ܒܘܫ ܙܘܕܐ ܝܠܗ ܘܠܝܬܐ ܥܠܢ ܩܕ ܥܕܬܐ ܢܛܪܚ ܠܗ. ܘܐܝܟ ܕܡܘܕܟܪܝ ܥܕܬܐ ܝܠܗ ܕܟܠܢ. ܐܝܟ ܕܝܠܗ ܕܝܝ ܐܝܟ ܦܛܪܝܪܟܐ، ܝܠܗ ܕܝܘܟܘܢ ܙܐ ܒܢܘܢ̈ܐ ܕܥܕܬܐ. ܣܒܒ ܓܘ ܡܥܡܘܕܝܬܐ ܒܪܒܪ ܝܘܚ ܓܘ ܥܕܬܐ ܕܐܠܗܐ. ܕܘܙ ܡܫܬܐܠܢܘܝܬܢ ܦܪܝܫܐ ܝܢܐ، ܐܝܢܐ ܓܘ ܡܥܡܘܕܝܬܐ ܩܕܝܫܬܐ، ܚܕܐ ܡܥܡܘܕܝܬܐ ܐܝܬ ܐܚܟܝ ܓܘ ܥܕܬܐ ܕܐܠܗܐ. So ܡܘܚܒ̈ܝ، ܐܗܐ ܡܢܕܝ ܗܘܐ ܠܒܠܘܟܘܢ، ܡܘܕܟܪ ܗܘܐ ܠܝ ܡܢ ܒܬܪ ܐܘܢܓܠܝܘܢ، ܘܐܘܦ ܡܫܬܐܠܢ̈ܐ ܕܐܩܠܝܡܐ ܕܝܗܘܐ ܠܐܟܐ ܛܥܢܢܐ ܕܡܢܬܐ ܝܘܚ ܪܒܐ ܩܕ ܐܬܐ ܠܗܘܢ ܗܕܪܗ، ܐܝܟ ܕܗܡܫܐ ܡܘܚܙܝܐ ܝܢܐ ܣܘܡܦܬܝܐ ܩܐ ܥܕܬܢ ܘܩܐ ܐܘܡܬܢ ܠܐܟܐ. ܡܘܕܟܪܝ ܩܕ ܠܐ ܗܘܚ ܪܒܐ ܡܠܝܙܢ̈ܐ ܩܐ ܦܠܛܬܐ ܡܢ ܐܬܪܐ. ܐܢܝ ܟܡܐ ܝܪ̈ܚܐ ܕܥܒܪܗ ܪܒܐ ܚܙܐ ܠܢ ܡܢ ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ ܕܝܢ ܘܡܪܥܝܬܐ ܕܥܕܬ̈ܐ ܚܬܘ̈ܬܢ ܦܠܛܐ ܡܢ ܐܬܪܐ. ܐܗܐ ܚܕ ܡܢܕܝ ܪܒܐ ܡܦܫܡܢܐ ܝܠܗ، ܘܪܒܐ ܥܓܙܢܐ ܝܠܗ، ܘܪܒܐ ܡܣܩܕܢܐ ܕܚܝܠ ܝܠܗ. ܘܐܢܐ ܐܡܪܘܢ ܐܗܐ ܚܒܪܐ ܒܚܕܐ ܓܫܩܬܐ ܒܘܫ ܪܘܝܚܬܐ ܡܢ ܪܒܐ ܐܢܫ̈ܐ ܒܠܟܐ ܓܫܩܝ ܠܕܐܗܐ ܩܨܬ. ܣܒܒ ܐܝܬܘܬܐ ܕܝܢ ܠܐ ܝܠܗ ܐܚܟܝ ܓܘ ܪܗܛܘܬܐ ܕܝܝ ܐܝܟ ܚܕ ܦܪܨܘܦܐ ܐܕܝܘܡ ܝܘܡܐ، ܐܢܐ ܝܢ ܟܬܒ̈ܐ، ܐܢ ܓܘ ܐܩܠܝܡ ܝܢ ܣܗܡܐ ܦܝܫܐ ܕܐܬܪܐ ܕܒܚܝܐ ܝܘܚ. ܐܚܢܢ ܓܪܓ ܐܘܡܬܢ ܢܛܪܚ ܠܗ، ܓܪܓ ܚܡܚ ܠܗ. ܪܒܐ ܒܦܠܚܐ ܝܢܐ، ܘܐܝܬܠܢ ܟܠ ܐܝܩܪܐ ܩܐ ܟܠ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ، ܐܢ ܓܘ ܓܒ̈ܐ، ܓܘ ܫܘܬܐܣ̈ܐ ܐܘܡܬܢܝ̈ܐ ܕܒܦܠܚܐ ܝܢܐ، ܝܢ ܐܢܝ ܒܢܘܢ̈ܐ ܕܐܘܡܬܢ ܦܠܚܐ ܝܢܐ ܓܘ ܫܘܦܢ̈ܐ ܥܠܝ̈ܐ ܕܫܘܠܛܢܐ ܕܐܩܠܝܡܐ ܝܢ ܕܐܬܪܐ. ܐܠܗܐ ܒܪܟ ܩܐ ܟܠܗ ܕܒܩ ܒܐܝܕܝܗܝ، ܣܒܒ ܐܚܢܢ ܣܢܝܩܐ ܝܘܚ ܠܟܠ ܚܕ. ܐܗܐ ܝܠܗ ܐܗܘܠ ܕܝܢ ܐܕܝܘܡ ܝܘܡܐ، ܩܕ ܓܪܓ ܚܙܚ ܠܗ ܘܓܪܓ ܦܪܡܝܚ ܠܗ. ܐܝܟ ܚܕܐ ܐܘܡܬܐ، ܠܐ ܬܚܡܢܚ ܒܘܣܡܐ ܕܓܢܝ، ܒܘܣܡܐ ܕܒܝܬܘܬܝ، ܒܘܣܡܐ ܕܚܙܡܢܝ. ܓܪܓ ܫܪܚ ܬܚܡܘܢܐ ܐܝܟ ܚܕܐ ܐܘܡܬܐ. ܗܝ ܥܕܢܐ ܡܨܚ ܦܨܘܠܝܬ̈ܐ ܪܒܐ ܒܘܫ ܨܦܝܝ ܘܒܘܫ ܗܘܢܢ̈ܐ ܡܬܚ ܠܗܘܢ، ܩܐ ܕܥܬܝܕ ܕܟܠܢ ܗܘܐ ܒܗܪܢܐ. ܓܘ ܡܥܪܒܐ ܪܒܐ ܩܝܘܢܕܝܢܘܣ̈ܐ ܓܘܪ̈ܐ ܐܝܬ. ܚܡܝܬܐ ܕܗܝܡܢܘܬܢ ܘܐܘܡܬܢ ܓܘ ܡܥܪܒܐ ܠܐ ܝܠܗ ܗܣܢܝ. ܐܢܐ ܡܪܘܟܘܢ ܝܘܢ، ܐܝܟ ܥܕܢܗ، ܐܝܟ ܐܦܣܩܘܦܐ، ܐܝܟ ܟܗܢܐ، ܐܝܟ ܥܠܢܐ، ܕܦܠܝܚܐ ܝܠܗ ܓܘ ܡܪ̈ܥܝܬܐ ܦܪ̈ܝܫܐ ܓܘ ܡܥܪܒܐ. ܪܒܐ ܥܣܩܘܝܬ̈ܐ ܐܝܬܠܢ. ܒܚܫܒܐ ܝܬܘܢ ܥܣܩܘܝܬ̈ܐ ܕܠܐܟܐ ܟܬܘܢ ܝܢܐ، ܗܡܢܘܢ ܐܠܘܕܐ ܪܒܐ ܒܘܫ ܙܚܡܬ ܝܠܗ. ܠܐܟܐ ܒܘܫ ܡܨܚ ܚܡܚ ܠܗ ܐܝܬܘܬܢ، ܕܘܒܪܢ، ܬܫܥܝܬܢ، ܗܝܡܢܘܬܢ. ܟܬܪ̈ܐ ܐܝܬ، ܒܨܘܪܘܝܬ̈ܐ ܐܝܬ، ܗܝܟ ܕܘܟܬܐ ܠܦܬܐ ܕܐܗܐ ܕܘܢܝܐ ܠܐ ܝܠܗ كامل. ܐܝܢܐ ܓܪܓ ܦܠܚܚ ܩܕ ܐܚܢܢ ܡܢ ܓܒܐ ܕܓܢܢ ܗܘ ܡܢܕܝ ܕܡܨܚ ܥܒܕܚ ܠܗ، ܐܢ ܒܨܘܪܘܝܬ̈ܐ ܬܡܡܚ ܠܗܘܢ. ܒܣܡܐ ܠܘܟܘܢ ܡܘܚܒ̈ܝ، ܐܗܐ ܡܢܕܝ ܗܘܐ ܠܒܠܘܟܘܢ. ܦܪܝܫܐܝܬ ܒܝܕܥܝܐ ܝܘܚ ܩܕ ܓܘ ܐܘܪܕܘܢ ܝܠܗ ܡܘܕܟܪܝ ܓܘ ܐܓܪܬܝ، ܓܘ ܬܘܪܟܝܐ، ܓܘ ܠܒܢܢ، ܐܝܬܠܢ ܐܢܫ̈ܐ ܦܝܫܐ ܥܒܪܐ، ܟܠܗ ܙܘܙ̈ܐ ܚܪܝܓܐ ܝܢܐ، ܫܢ̈ܐ ܦܝܫܐ ܝܢܐ ܬܡܐ، ܪܒܐ ܡܢܝܗܝ ܠܐ ܝܗܘܐ ܣܢܝܩܐ ܕܦܠܛܝ ܗܘܘ ܙܐ. ܐܝܢܐ ܚܕ ܓܫܘܩܐ ܝܠܗ ܠܕܗܘ ܐܚܪܢܐ، ܚܕ ܡܨܝܘܬܐ ܝܠܗ ܠܕܗܘ ܐܚܪܢܐ، ܠܐ ܝܘܚ ܬܚܡܘܢܐ ܒܘܬ ܥܩܠܕܪܘܬܐ ܒܘܬ ܗܘܢܐ، ܒܘܬ عاطفة ܦܠܚܚ ܐܕܝܘܡ ܝܘܡܐ. ܗܝ ܐܘܡܬܐ ܕܦܠܚܐ ܠعاطفة ܠܐ ܡܛܝܐ ܗܝܟ ܕܘܟܬܐ. ܓܪܓ ܝܕܥܚ ܡܘܚܘܕܐ. ܓܪܓ ܐܝܕܐ ܒܐܝܕܐ ܕܒܩܚ، ܩܕ ܗܘ ܫܘܠܐ ܕܥܒܕܚ ܠܗ ܗܘܐ ܡܢܬܝܢܐ ܩܐ ܟܠܢ. ܓܪܓ ܗܘܚ ܨܠܝܠܐ ܡܘܚܒ̈ܝ. ܠܐ عشوائي ܐܝܟ ܕܐܡܪܝ ܠܗ، ܠܐ ܗܘܐ ܦܘܠܚܢܐ ܕܝܢ ܗܝ ܥܕܢܐ ܠܐ ܡܢܬܚ. ܩܐ ܒܘܬ ܗܕܟ، ܐܝܟ ܐܘܡܬܐ ܓܪܓ ܪܓܫܚ ܡܘܕܝ ܝܢܐ أولويات ܕܝܢ. ܗܝ ܩܕܡܝܬܐ ܝܠܗ ܢܛܪܬܐ ܕܐܝܬܘܬܢ، ܗܝܡܢܘܬܢ، ܠܫܢܢ، ܬܫܥܝܬܢ ܘܐܬܪܢ، ܥܦܪܢ، ܬܫܥܝܬܐ ܕܐܒܗ̈ܬܢ. ܐܢܐ ܟܠܗ ܘܠܝܬܐ ܝܢܐ ܠܚܕܠܢ، ܩܕ ܐܚܢܢ ܐܕܝܘܡ ܝܘܡܐ ܢܛܪܚ ܠܗܘܢ ܘܚܡܚ ܠܗܘܢ، ܘܒܗܝܒܝ ܝܘܢ ܩܕ ܟܠܢ ܒܣܡܐ ܠܘܟܘܢ ܪܓܫܚ ܠܕܐܗܐ ܘܓܝܒܘܬܐ. Before I conclude, I would like to reiterate my welcome to Their Excellencies, members of the Diplomatic Corps present here in Erbil, and your presence for this holy liturgy, for the feast of the Nativity of our Lord, which you witnessed celebrated in the ancient Aramaic tongue of our Lord Jesus Christ and of his holy disciples. And the liturgy that we celebrated goes back to the first century of the Christian era, coming from the holy city of Jerusalem itself, making its way to Mesopotamia before the end of the first Christian era. So it's a very, very ancient and apostolic liturgy. You're most welcome to have been here this evening. ܡܪܝܐ ܒܪܟ ܠܘܟܘܢ ܟܠܗ ܡܘܚܒ̈ܝ، ܒܚܝܠܐ ܕܐܠܗܐ ܒܬ ܚܙܚ ܠܘܟܘܢ ܓܘ ܒܪܟܬܐ ܕܥܐܕܐ، ܝܘܡܐ ܕܬܠܬܒܫܒܐ، ܣܒܒ ܘܓܝܒܘܬܢ ܐܚܢܢ ܩܐ ܟܠܗ ܫܘܦܢ̈ܐ ܕܝܢܐ ܗܘܝܐ ܓܕܫ̈ܐ، ܐܝܟ ܥܕܬܐ ܕܡܕܢܚܐ ܥܒܝܕܘܟ، ܦܪܝܫܐܝܬ ܩܐ ܒܢܘܢ̈ܐ ܘܒܢܬ̈ܐ ܕܗܝܡܢܘܬܢ ܘܐܘܡܬܢ ܓܘ ܒܓܕܝܕܐ. ܐܚܢܢ ܡܢ ܥܕܬܐ ܕܡܕܢܚܐ ܡܢ ܫܘܬܐܣܐ ܕܐܣܝܪܘ، 75,000 ܕܘܠܪ̈ܐ ܕܐܡܪܝܟܐ ܫܘܕܪܢ ܩܬܝܗܝ ܡܘܡܛܝܐ ܩܐ ܒܝܬܘܝܬ̈ܐ ܕܐܢܝ ܕܝܗܘܘ ܩܝܕܐ ܓܘ ܕܐܗܐ ܘܓܝܒܘܬܢ. ܚܝܠܢ ܓܘܪܐ ܗܡܫܐ ܟܐ ܓܪܒܚ ܬܡܡܚ ܠܗ ܒܣܢܕ ܒܢܘܢ̈ܐ ܘܒܢܬ̈ܐ ܡܪܐ ܕܐܝܩܪܐ ܕܐܗܐ ܥܕܬܢ ܩܕܝܫܬܐ. ܘܓܝܒܘܬܢ ܐܘܦ ܙܐ ܝܠܗ ܩܕ ܥܐܕܐ ܕܝܠܕܐ ܕܡܪܢ ܝܠܗ ܠܥܠ ܡܢ ܟܠ ܚܫܐ. ܥܐܕܐ ܕܝܠܕܐ ܕܡܪܢ ܝܠܗ ܠܥܠ ܡܢ ܟܠ ܚܫܐ، ܟܠ ܐܝܩܪܐ. ܐܝܡܢ ܕܐܠܗܐ ܫܘܕܪܗ ܒܪܘܢܗ ܓܘ ܥܠܡܐ، ܝܗܒܠܗ ܗܝܒܝ ܩܐ ܕܝܢ، ܗܝܒܝ ܕܚܝܘܬܐ، ܗܝܒܝ ܕܥܬܝܕ، ܗܝܒܝ ܩܕ ܠܐ ܦܝܫܚ ܓܘ ܐܗܘܠܬܢ ܘܥܣܩܘܝܬ̈ܐ ܕܝܢ ܙܚܡܬ. ܐܠܗܐ ܗܝܒܝ ܩܡ ܝܗܒܠܢ، ܐܝܡܢ ܕܡܪܢ ܝܫܘܥ ܡܫܝܚܐ ܦܝܫܠܗ ܝܠܝܕܐ ܓܘ ܥܠܡܐ ܡܢ ܡܪܬܝ ܡܪܝܡ ܛܘܒܢܝܬܐ. ܓܪܓ ܗܘܚ ܐܢܫ̈ܐ ܚܝܢ̈ܐ ܥܠ ܗܝܒܝ، ܩܕ ܡܨܚ ܐܘܦ ܙܐ ܘܓܝܒܘܬܢ ܩܐ ܐܠܗܐ ܝܕܥܚ ܠܗ ܘܬܡܡܚ ܠܗ. ܡܢܕܪܫ ܡܪܝܐ ܒܪܟ ܠܘܟܘܢ. ܐܕܝܐ ܒܬ ܛܠܒܚ ܚܘܣܝܐ ܘܫܘܒܩܢܐ ܡܢ ܐܠܗܐ ܡܪܝ ܟܠ، ܟܕ ܡܗܕܪܚ ܠܗ ܓܢܢ ܕܩܪܒܚ ܪܙܐ ܩܕܝܫܐ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܝܐ ܐܠܗܢ ܛܒܐ ܡܠܝܐ ܪ̈ܚܡܐ، ܝܐ ܐܠܗܢ ܛܒܐ ܡܠܝܐ ܪ̈ܚܡܐ، ܥܠ ܟܠ ܡܘܫܦܚܬܐ ܝܠܗ ܫܦܩܬ ܘܡܪܚܡܢܘܬܐ، ܡܫܦܚ ܝܐ ܡܪܝ ܟܪܡ ܕܒܣܝܡܘܬܐ ܕܚܘܒܘܟ ܥܠ ܕܐܢܝ ܪ̈ܓܘܬܘܟ ܚܕܡܝܬܘܟ، ܘܡܫܚܠܦ ܠܗܘܢ ܒܗܝܒܝ ܕܚܕܬܐ ܠܡܢܕܪܫ ܚܝܘܬܐ ܘܒܟܪܘܬܐ، ܡܚܕܬ ܓܘܗ ܪܘܚܘܟ ܩܕܝܫܐ ܕܦܝܫ ܠܗ ܚܬܝܡܐ ܒܝܗ ܩܐ ܝܘܡܐ ܕܦܘܪܩܢܐ، ܘܕܟܝ ܠܗܘܢ ܒܟܪܡܘܟ ܡܢ ܟܠܗ ܛܡܐܘܬܐ ܕܒܣܪܐ ܘܕܪܘܚܐ، ܡܩܘܝ ܗܝܒܝ ܕܗܝܡܢܘܬܝܗܝ ܒܗܝܪܬܐ ܕܛܝܒܘܬܘܟ، ܡܕܪܣ ܚܕܪ̈ܝܬܐ ܕܕܘܒܪ̈ܐ ܒܓܕܘܬܐ ܕܙܕܝܩܘܬܐ، ܘܡܒܣܡ ܠܗܘܢ ܥܡ ܩܕܝܫ̈ܐ ܓܘ ܡܠܟܘܬܘܟ ܒܡܩܘܝܬܐ ܕܗܝܒܝ ܕܗܝܡܢܘܬܝܗܝ ܕܒܢܘܢ̈ܐ ܕܡܥܡܘܕܝܬܐ، ܘܒܘܣܡܐ ܕܪ̈ܙܘܟ ܡܚܣܝܢ̈ܐ. ܗܝܪ ܠܗܘܢ ܒܗܝܪܬܐ ܕܪ̈ܚܡܘܟ ܩܕ ܢܛܪܝ ܦܘܩܕܢܘܟ، ܘܬܡܡܝ ܪܙܝܘܟ ܡܘܕܘܝܐ ܠܣܓܕܐ ܘܠܡܫܒܘܚܐ ܠܫܡܘܟ ܩܕܝܫܐ ܡܪܐ ܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܕܚܝܠܐ ܕܐܠܗܐ ܡܪܝܡܐ ܡܢ ܡܚܫܚ ܠܥܠܡ ܥܠܡܝܢ. ܒܪܝܟ ܗܘ ܐܝܩܪܐ ܕܡܪܝܐ ܡܢ ܐܕܝܘܡ ܗܘܐ ܠܗ ܡܫܝܚܐ ܓܘ ܚܦܩܐ ܕܡܪܝܡ ܝܡܗ، ܒܪܐ ܕܐܠܗܐ ܡܚܠܨܢܐ ܥܡܢܘܐܝܠ ܝܠܗ ܫܡܗ. ܐܕܝܘܡ ܗܘܐ ܠܗ ܡܫܝܚܐ ܓܘ ܚܦܩܐ ܕܡܪܝܡ ܝܡܗ، ܒܪܐ ܕܐܠܗܐ ܡܚܠܨܢܐ ܥܡܢܘܐܝܠ ܝܠܗ ܫܡܗ. ܐܬܐ ܠܗ ܕܪܐ ܒܘܪܟܬܐ ܓܘ ܐܕܝ ܥܠܡܐ ܒܪܝܟܐ، ܫܠܡܐ ܘܫܝܢܐ ܒܐܘܪܚܬܐ